ที่กันนี้ตัดทางตรงยาชิสเองนะทุกตัดทางลาซันสเตียเนสเตียตรงลาหน้าทางเนสเตียพอดูนี่ยาเจนกาลาท่าทางยาพิบาร์ที่กันนี้มุมีเนี่ยปองมิวเนี่ยก็เป็นยุ่งยีวาเกลี้ยงยีวาเตโตยีวาชีวิตของชีวามีด้านสุริพงสุภีสิ่งเจียมปาเด็กเก่ามุขเวธรรมะตะเวนอุเมยาเยยานกาลกามาริอุเมยาเยเฟโรคเมโรริพิจารณ์อุเมียเวโตมาอุตาเจเดมังยิ่งเช่ามีด้านสุริพงสุสิ่งเอเดมหาธรรมยาญาญิสิริโรมุอุจิอังเวขันนาดีวาเจสุสัตธรรมะตะเวนเวจปาริอารมณ์โดยรวมยังรู้ก่อนในที่ชาเร่ตอนนี้ฮอรีตัดตัวกงจีวารุกบเลงกงจีวารุกเลกงจีวารุชีเลกงจีวารุมีด้านสุรินเมจากินลาบายดงกาเวผู้เจ้ามีอาตข้าวยาวเปียวมาอู้อัดวัดนวากรรมเจตติงเตียเนี่ยผู้เจ้ามีอาตาบนาบิวขยิลูดันเจียลูดันบุตรเจตติงอาเซติงเตียอาเซโกลายาวลูขันตัวเกระมาจาดีบ่าวเอมาเลมีดาสุรีเนี่ยผู้เจ้าเนี่ยเตียบเวจะคู่ลูเวพยองไกเจียบาพยองไกออมเงินเกระบ่าวเนาะอาจารย์โมมีดาสุรีมาจาดีเกนัวตุยเกียร์เร่แอดีเรงอ่ะมูอีสัตย์บีโร่ยูเลโดเมดีสาวโดเมสุบีลาลูกานาคูโดมูอูจิกาปีทวารีสุสารวามีเนี่ยฮอดีตะปงดีเรมาจีเลมูอีอาตะขันตะนายเวตัวบ้างด้วยมาจาดีเกนัวเจตติงเตยางาเซเนดูอัมเวียตะขันตะนาหลุดแห่งเจ็บบาเกระเป็นดังการอดวาดวาลีตัดเดียเจธรรมบุญาลีงาเดียเจสาดีเบียนหลุดแห่งไรดาจะเตียที่อ่างาเจอุเดตตัวตัวเส้นนั่นเนี่ยเป็นสีเดียตะขันตะนายอุเดียยายเจเลพยายอยู่ตีท้าราดาตะเนี่ยเจียบีตะเนี่ยไตดามาอุเดียยาสาเตโรจะเตียตัวเส้นเป็นสีดาสาเตโรที่พยายพิมาพิบามาลาลุอุเดียยาละเทนะเราบอกเลยยาได้อุจเนียกับเบจีเสร็จแต่ตัวยุติปัญหาอยู่แต่มหาธรรมยาตัวยุติยึดอาภูเลยอันยาวเลยพิจัยนัดเดียวใจเดียวพิจัยสาสูอันลูกันเลยลูกเดียวลูกมาทำนัดเดียวสิเวลูกันเลยนี่อยู่ในที่อาวาเรียตอนนี้ที่ใจดามาเจตติจะเข้างายาโจบีพยายามจะฆ่าตนาอีเดปีเย่เนาะอยู่ในยาโอ้มาเลเซียในการงานเลยลูกเลยอุจเนียมาติวญาเนมันเนกวารุตันีลาในการงานเลยลูกเลยโอ้มาเก่าในการงานเลยลูกเลยมาเก่าในการสุดที่ว่าคนละเสชาวติจะต้องเนี่ยงาเราแล้วลูกเลยโอ้ตันีลาในการเนี่ยไอ้ตันีลาในการงานเลยตะโกนในด้วยเจตติเตียนีว่าลูกเลยไอ้นี่ดูเว้สิงคโปร์อะไรดูเลยน้องจะแต่งอะไรตระหม่ายะติงเตียชิเซโจดูเนี่ยตระหม่ายะติงตงยาคงตัวจีเลเซียบูตระหม่ายอุเมียะอัตยามาสรวาชีโรอังเวลิติงโซติงตงเซเวชีดาโชตะกาละมาอุเมียะไม่ยอมปีมาปีวามะละไม่ปีเห็นเนาะง่ายกูรอกูไปซีโรเองก้าวย้อมบีเตเมဆိုပြီးတော့သစ္စာတိတ်ထန်နဲ့လှုပ်လိုက်တာကားနဲ့မရောက်ရအောင်အောင်မြင်တော့တာနော်ဒီမှာလည်းဦးဇင်းမြားရဲ့အခုတည်းကဦးဇင်းကိုမကြသေးခင်တော့ဒီဖျားပွဲမဟုတ်ဖွင့်ပွဲမှာပဲဦးဇင်းကိုရဟန်းတက္ကရကမအဖြစ်ရဟန်းခံလိုက်တယ်နော်ဘုနောဘတမရာဖြစ်ဒေတာမင်္ဂလာပြုလုပ်လိုက်တယ်ဟောဒီဦးဇင်းမြားရဲ့မွေးစားယုံရင်မကဘူးငါတို့ကားအရင်းကိုပဲတစ်ဆက်တည်းထားပြီးတော့ยีโรมองมองยิ้มแจ้งอ่อนเนี่ยตะตะแก้ท่าเลยตายินโดเวตูท่าเลยท่าပြီးတော့ဘလောက်ထိတော်တော့ဆိုတော့ဥစဉ်ကိုတိတ်တာလဲထက်လိုက်တယ်ဥစဉ်ရဲ့သာသနာပြုခီးမှာလှူဒန်းလိုက်တာကမုတ်ဦးနဲ့ဘုရားနဲ့ပူဇော်ပွဲရဲ့အလုံးအပီစီ300လှူဒန်းခဲ့တယ်300လှူဒန်းပြီးတော့ဥစဉ်များကဟိုးရန်ကုန်မြို့မှာအကုန်စိတ်ကမ်းမှာသစ္စာမေတ္တာဓမ္မစင်တာဆိုတဲ့ဖောင်ဒေးရှင်းအကြောင်းကြီးစတင်တည်ထောင်တော့မှာဖြစ်တဲ့အတွက်အဲ့ဒီကြောင်းမြေဝေရလဲသိန်းတရာလှူဒန်းပါတယ်ချက်သိန်း300ကျော်သာသနာအတွက်လှူဒန်းလိုက်တာဒီမေရောခမေရောယန္တကာရကမမိသားစုတွေကပြတော်ကောင်းတို့ကိုချွေးနေတာလှူဒန်းတမျိုးတယ်နော်မ
มันไม่มีอะไรหมดไม่ใช่กูกูได้ก็เป็นมันทำบิชาทาได้งวยดิทีงวยดิอาลงก้าวหน้าดูกูเย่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 ลูกแดงเย่ด่ากันโตยงสุดแก่เนี่ยไม่ยาวเนาะลูกแดงไม่มีอะไรเนาะตัวเราลูกเป็นมันทำบิชาทาได้ลูกผู้ไม่เช่าผู้ว่าไม่เช่าลงงานนี่ลูกอะไรยาละเนี่ยงวยดิกูก้าวหน้ากูลูกแดงเนี่ยท้าวแดงเนี่ยสุดแล้วตัวเราลูกยี่ผมกันจีเดียสวาพยาเยตาดนาโรกูผมกันจีเดียปกูรุยาละเท่ากันกวนลูกยังกวนยาละบ้าเนาะยสวาพยาเชียบโยธาเอผมกันจีเดียตาดนามาผมกันจีเดียปกูรีลูกยังกวนยาเรเรียเนาะทีนี้ตาดนาลีเกฟากินียันการกมารีอุเซมยาเยเมโรคเมโรเรอุเมวีรุโตมาอุบางทีเช้าเราเน้นด่าดูเลยอ่ะปู่แก่เช้าปู่แก่เช้าเลยปู่ชีเนี่ยสว่าด่าแล้วนะกูปู่แก่ชีเลยปู่กูเลยด่าลูกเลี้ยงลูกแดงเลยอ่ะเลยทีนี้ลูกแดงเนี่ยป่วยก็มาอู้ป่วยป่วยอ้าวป่วยเต็มแม่มีว่าเจ้าสุเสตมาเดินทีนี้ไล่มาไล่เนาะทีนี้ยาเช้าก็ด่าแล้วนะด้วยเจ้าเต็มตรงยาตัวส่งลูกแดงลูกอ้าวป่วยเจ็บอะไรป่วยมาจากเงี้ยเลยสู้มุ่งมุ่งมุ่งอยู่เอามาไม่เปลี่ยนสิเนี่ยแต่ยาลงไม่ยาเลยพาพี่บอกเนาะไปเจอเรื่องยาอีเรื่องอะไรเนาะสุดยอดเลยวิญญาณเป็นเรื่องวิญญาณเนาะแต่ยาลงก็ตัวเราเนี่ยไม่ได้สิคุณแม่จะเรียกว่าป่วยหมดเลยเป็นตัวอย่างอาเซ่คุณเชียร์พี่อ๋อลูกเดือดสีลูกมะขามวุ่นแน่ใจสิลูกแกเนี่ยอากูเลยจะได้กันมาเลยปูรู้แต่ราป่าวเย่ลูกเดือดสีลูกมะขามมาเนี่ยเนาะอลุมกันมาเนี่ยไม้แมงคาเนี่ยตัวลูกจริงลูกเล่นเลยลูกเดียวไม่ตีเนี่ยตีพี่เลยที่ลูกเล่นเนาะแต่เราโมเดลนี้มีด้านสูงเลยบ้านสูงกูเลยกามูกเวก็เป็นยูจีว่ามีด้านสูงเลยแกเลยยูจีว่ามีด้านสูงเลยแต่ดอกจีว่ามีด้านสูงเลยยีเลยยูจีว่ามีด้านสูงเลยบ้านสูงเลยยาจังกามูกเวียบายเลียเนี่ยไม่สู้ก็โดนว่าเนาะผมมาเกลี่ยกันเลยเนาะไม่นานไม่นานมีกันเลยเนาะสิ่งที่ทุยนะโอ้งาฮาตาตะคุมีเอาดีเลยกูเล่นมาตีบอลเนาะเจ้าแตงขึ้นมาลิงเงินเลยอะก็รู้ไปเลยแต่ก็มาเลยเนาะยาวหูมาว่าเนาะพึ่งช่วยเนี่ยมาลิงเงินเลยอะล่ะสุดาไม่ดีว่าล่ะโอ้ตาไล่ไม่ลงเลยสักการยัดตัวเลยเทียนตาเรามาลุลุลงเลยเนาะเราลองเลยที่มาว่าเนาะเจ้าแตงขึ้นมาลิงเงินเลยอะล่ะไม่รู้ไม่ตีอยู่พึ่งเราไม่ตีอยู่เนาะแต่เจ้าเนี่ยเบื่อละกูอะเออเราเห็นเราคนนั้นสักการพูดไรวิตรงเจริญเจตองจีข้าไรวิสักการเยอะตัวเบียนอยู่ในเช้าตรงเจตองจีข้าไรสักการเยอะตัวไรเบียนอยู่เนาะคือเราไม่เลี้ยคู่ก้าวเลยหรือวันตาดีเลยเนาะไม่ก้าวเลยเราพูดอย่างโหดเลยไม่มาก้าวเลยเราเยอะไม่กว่าหรอกเนาะว่าลูกสาวเตรียมหัวละไม่กับสักการที่กับเบียนเนาะแต่ยังไม่ได้มาเลยดีเลยบ้านสู่ก้าวมือเลยแต่มาเลยไม่จากเงินหัวเลยดิฉันเสียแล้วพอจากเลยตัวเราเลยทีนี้ยาเจ้ามาเลยตัวเราไม่ตาดูเลยอุเซมยาเย่ทำไมน้องตัวบาดเจ็บอะไรเนาะใครแน่แน่โอ้ยน้องอาชัวร์เลยน้องเซมบิโรลิสเจ้ามีว่าจีดูเดียวเฮ้ยมาลูกชาวตัวเอริเดียกูเฮ้ยเต็งเดียทำมาพูดแล้วตัวมาลูกเปล่าเลยนะเนาะเต็งเดียลูกมาเอเดียกันยันเลยสิเด็กเอาเลยเอาเลยลูกผู้สาระได้ลูกมาแล้วไม่ดีอยู่เนาะเดียลูกไม่ตาดูเลยนะจูงลูกหมดเนาะอุเซมเด็กอะไรกันบ้างเด็กก็ส่งส่งเล่นๆมีดาวจุดมุ่งที่จะกับโยร่าเนาะแต่อารมณ์เรามีดาวจุดยี่ที่เกิดรู้เสร็จแต่มาเดินแต่ยาหัวจะไปมากะอารมณ์เราเซมิจะกวาดชีวิตแต่ละเซมิโรมีบาจีซูสับผู้ดีลาเตยารอปาเตียบาลีมีบาจีซูสับมีบาเตยารอคนเราเด็กแต่นี่คนเราต้องดีดีซาระดาเนาะคนอีกคนอีกไม่ต้องออกมาเนาะผู้ใดจะแต่เนี่ยมีบาจีซูสับผู้ดีลาแต่บ้านเนี่ยอันยายตู้ไรกันเนาะตู้เอี้ยตู้เอี้ยสิเนาะตู้เอี้ยตู้เอี้ยมาสูนิมาพี่เนาะพี่นั่นมาเจเจเรามาดูดูยายเนาะอะไรรู้มีบาจีหูจะพูดีลาเตียรอเจเจสูรเจเจพี่รู้กูจะยาเรียบอัตตันดาวน์นั่นมีเองลูเล่นนั่นมีมาเองเว้ยมาเนาะฉันหาจีอัตตันกูเจเจพี่มีเพียงตารูปของอาจารย์ดูรูปเดียวปกติอ่ะมวยแม่ปกติฉันได้ยินละเสียใจละใช่ไหมล่ะตู้ดีเลยดาวอามียาดูฉันได้ยินละเสียใจละใช่ไหมล่ะจริงจ้าเลยอาจารย์มันเลี้ยงเองฉันได้ปะอาจารย์เลี้ยงเราปกติว่าเสียแม่ปกติมองมองนี่เนี่ยโยนไหลเนาะแต่เนี่ยทั่วไหลจะไปแอบทั่วรูปมาไม่ดีเนาะที่เชื่อเรามาทั่วหูดูดการกันมา
ะตะดิปูไล่ดาเปียอาเมียอูเนาะแกมีบาเจีซะบูบีลาเดเตียลีโออะเนงเกลีตระบาเนอตุซงพี่รอมีบาโอเจีซุเสร็จเลุเนาะดีเตียลีโอฮอบีวาสรอกเลยแกอะเปมันคันบีฮอออกมาคณะตาบ่เนาะตระบามีดาซูเรยดีเนญาจังกะมหาตมยยันยินดีรอยีโลพยาเยอวินมุอูอองเวตาตนารอด้วยส่งลงหลุดันไล่ดาเจติง300จอส่งลงหลุดันหมู่อองเวอเต็มแม่ซีเย็นเจ็นบ้าเตวาดีวาดาริอาลองโตลอกกบลิจุนจีวากะเลกงจีวาตะตอจีวาจีเนยงจีวามิตาสุริเยสวนไหนตะเปียหลุดันยะเดธรรมภูษาละเบญป่วยอองเวเยเตียหลุรอพระโพธิสัตว์เสียรอพระเจ้าชิเนไปบาเดအရဟံဝါလုံးတော်ကတော်ကားနဲ့မိဘကျေးဇူးဆက်တရားကိုမဟောကြားစေခင်ကိုတော်ကောင်းနေအနေနဲ့မိဘလက်ဆက်ဆက်တဲ့တော်မိမိတို့ဘဝမှာမမေ့မတည့်မမေ့တိုက်တဲ့အနန္တောအနန္တ၅ပါးကိုရှိခိုးကြရမှာဖြစ်ပါတယ်ကိုတော်ကောင်းနေရေမိဘရေနမတေကဖယားနမနိကတရားနံပါတ်3ကတန်ခါနံပါတ်4ကမိဘဆရာနံပါတ်4နမငါနော်ဒါကြောင့်မကိုတော်ကောင်းနေရေအာယုံမျိုးပြီးတော့အနန္တအနန္တ၅ပါးကိုငါတို့တွေရှိခိုးကြရတယ်လို့စိတ်ထဲကအောင်ယူပြီးတော့ရှိခိုးပူဇော်ကြရမှာဖြစ်ပါတယ်နော်ကိုတော်ကောင်းတို့ရေဖယားကိုကိုးကွယ်တဲ့ပုဂ္ဂိုလ်တရားကိုကိုးကွယ်တဲ့ပုဂ္ဂိုလ်တန်ခါကိုကိုးကွယ်တဲ့ပုဂ္ဂိုလ်မိဘဆရာသမားတွေကိုကိုးကွယ်စည်းကပ်တဲ့ပုဂ္ဂိုလ်တွေကဒီဘဝမှာလည်းမစင်ရဘူးနောက်ဘဝမှာလည်းမစင်ရဘူးဘဝတန်တရာတခြားလုံးမစင်ရဘူးနောက်ဆုံးနိဗ္ဗာန်တလန်းဒီမစင်ရပါဘူးလို့ဦးဇင်းများကပြောကြတာဖြစ်ပါတယ်ဒါကြောင့်မို့အာယုံပြုပြီးတော့ရှိခိုးပူဇော်နေမိမိတို့စိတ်တရားနေရှိခိုးတယ်လို့အာယုံပြုလိုက်ပါနော်ဒါကြောင့်မို့အနန္တ၅ပါးကိုရှိခိုးတဲ့ပုဂ္ဂိုလ်အနန္တ၅ညွတ်သွားတရာပဏာမရှိခိုးဝန္ဒနာဆိုတဲ့အတိုင်းပဲเนาะသူတော်ကောင်းတွေရေအနန္တ၅ပါးကိုပဏာမအနေနဲ့ရှိခိုးပူဇော်ကြတာကတော့ကြတာဖြစ်ပါတယ်ဒါကြောင့်မဟာလုံးလိုက်ဆိုအနန္တ၅နန္ဒပဏာမရှိခိုးကြတာမိဘဆရာသရိယာသရိယာယာတေယာတေယာတေယာတံဃာအာတံဃာဘာအစုံဘာဘာသရတေယာသရတေယာတံဃာအာတံဃာဘာဆေယံမိဘဆေယံဘာအစုံဘာဘာဒေဝိမတ်ယေဒေဝိမတ်ယေဘာဤရှင်ဘာဤဘုရားယပအရှင်ဘုရားပါမှုဦးဇင်းများကတူတူနဲ့တော့မိဘနံပါတ်၄နေတဲ့ဖေယားနံပါတ်၄နေတဲ့တရားနံပါတ်၃နေတဲ့တန်ခါမိဘဆရာကိုနန္ဒောနန္ဒာ၅ကိုနေ့စဉ်မပြတ်အချိန်တိုင်းပူဇော်ပါတယ်ရှိခိုးပါတယ်ကြောပါတယ်လို့ဦးဇင်းများကဒီလိုလေးပူဇော်ပြီးပြောလိုက်တာဖြစ်ပါတယ်ဒါကြောင့်မဟာလုံးသားတော်ကလည်းမိဘကျေးဇူးဆက်တရားမဟောကြားစေခြင်းခြင်းဟုဆိုအနေနဲ့သောကောင်းတွေဓမ္မကိုဆောင်ရင်ဒုက္ခတိကိုရောက်မယ်အဓမ္မကိုဆောင်ရင်ငရဲကိုရောက်မယ်ဆိုတဲ့အကြောင်းလေးဒါသာလေးပဲပြောပြီးတရားစပွဲမယ်။နာမီဓမ္မောအဓမ္မောသဥပောဓမ္မဝိပါကိနောအဓမ္မောနိရယနိတိဓမ္မောပါပိတိဒုက္ခတိမြတ်စွာဘုရားရှင်ကဓမ္မောသကျေးဇူးရှိသောတရားဒီလည်းကောင်းအာဓမ္မောဇာကျေဓုမရှိသောတရားတိကျေဓုမရှိသောအာဟုသောတရားတိလည်းကောင်းဣတိဟိသောဘောနဘာကုံသောဓမ္မတရားတို့သည်တမဝိပါကိနောသူများသောအကျိုးရှိကုန်၏နာဟိနာအကျိုးရှိကုန်၏နာဟိဟွန်းတိပဖြစ်ကုန်သည်သာဒီကုသိုလ်နဲ့အာဟုသောအကျိုးသူများမှုရှိတယ်ဆိုတာမဟုတ်ဘူးမြတ်စွာဘုရားရှင်ကအာဓမ္မောကျေဇူးမရှိသောအာဟုသောတရားသည်ဤရယပေငရေတုဤရယပေငရေတုနေတိပူဆောင်တတ်၏ဓမ္မောကျေဇူးသောတရားသည်ကဒုက္ကတိနတ်ပြီဒုက္ကတိနိဗ္ဗာန်ချမ်းသာဘုံဘဝတည်းသို့ပါပေတိရောက်အောင်ပူဆောင်ပေလေဤတိ
ีตัวกระวาบุ้งโดยชาวบ้านตะเพียนเนสวาบิยาสิงะโอ้จากรุณาสิทาปิญญาปิกาสวาเมตุโยจารมุเกตาปิตรีเจ้าตัวเจ้าเสด็จแล้วที่จะได้เอาเงินมาเยี่ยมพี่เก๋ตาลนาเยี่ยมเมื่อเดือน
งาเลปูได้ครับเจ้าว่าเป็นงานเลี้ยงชูปีเดียวชูได้เป็นงานเลี้ยงเลยเนาะเพื่อสุดีอ่ะบรรลุเพียงนี่ละเป็นงานเลี้ยงอยู่ไงเนาะคุณพระกวามาลุปีพระกวามาลุลุปีแรกคุณก็เลยมาย้อมมาแน่แน่เน่ากวาดีเลยเนาะแต่ตาลีมันที่มาตากวาดนะเนาะเพื่อสุดีอ่ะป้าละแน่เดียชีดีเนาะเดี๋ยวเราคุยได้เพียวมันเดี๋ยวจะกูรู้เนาะเจ้าว่าอุเดียยามาป้าละเลยอุเดียถ้าก็อุเดียยามาลีเนาะอุเดียอเมโซอุเดียอมาลีอ่ะอุเดียเนี่ยตะบี้တော့ปูมะปูก็ไม่ดียิ้วโหยောက်ไปเลยนักขาชื่อไปชูอ่ะละแล้วตะขาชูไอ้อามาลูกเนาะสิทธิ์ช่วยได้จ้ะเนาะเพราะว่านี่ปูเนี่ยยาดีอุทุอ่ะเลยมีเนี่ยแหละเป็ดปอเนาะเตยาลูกก็มีทางนี้ดิจีนูสะเมเตยาลูกมีว่าจีนูสะวุบีล่ะลูกเตยาลูกပြောရမှာဖြစ်တဲ့တော့အလုံးတရားမဟုတ်ရဲ့ရှိဥစွာတပြားလေးတွေဆိုကြအောင်လို့လိုက်ဆိုမိဘနဲ့ပြာမိဘနဲ့ပြာရှင်မိပါလေရှင်မိပါလေဤသူမတိဤသူမတိသတ္တိကသတ္တိကလုံးလုံးသတ္တိကရှင်ရှုံးကြီးမိဘနဲ့ပြာမိဘနဲ့ပြာရှင်မိပါလေရှင်မိပါလေဤသူမတိဤသူမတိသတ္တိကသတ္တိကလုံးလုံး
เนาะปีเรือนี้เข้าเกณฑ์จ้าจ้าลูกเมนลูกซีมาสอบปีเดียวปีนี้ก็ได้ตัวมาช่วยเจนเนาะมีบ้างไม่กี่อย่างพูดแต่ยังสอบเจ้าพงศ์นี่ตีแล้วเช่นนี้พงศ์นี่ยังสอบเจ้าอะไรเนาะไอ้ที่สอบเจ้าเดียวพงศ์นี่ว่าตัวอาตีเราเด้อเอ็มไอ้ตัวนี้เดียวบาดเจ็บเราเปลี่ยนงานนี้ได้ตัวเด็ดดาลเราเลยเนาะตัวนี้มาติงานสวยบาดเจ็บคือยี่เจ้าอะไรเนาะอาจารย์เนี่ยเนาะตัวข่าวเลยกูทำได้ถ่ายอย่างมึงจะมีเนาะกูก็มันมีเอาตาจะมีถ่ายอย่างเลยเนาะตัวเขาเนี่ยมันเล่นยานเนี่ยดูเงี้ยเลยเนาะตอนนี้วันนี้คุณมันอยู่อ่ะมาเจ้าดาวเจอละคุกคีตันนี่นี่อาลุงเป็นยังไงนี่ซีนเขาเขาเป็นยังไงเด็กตัวนี้เขาเป็นยังไงเขาเป็นยังไงเรื่องที่เขาเป็นยังไงเป็นยังมาพาลินั่งกับดีเลยจะก้าวมาลาเช่าแล้วเนาะพาลินรู้กูเข้าดีแล้วเนาะကိုယ်တိတ်ခါကိုကိုလုံးအောင်ထင်းကြเนาะအဲ့ဒါလေးပြောချင်တယ်ဦးဇင်းမြားကအဲ့ဒါတို့ဖြစ်ကြတဲ့မလုပ်ကြပါနဲ့ဒါလေးလည်းပြောချင်တယ်เนาะဘောင်းမကြီးဒီနေ့ဒါနဲ့ပဲအလောင်းတော်ဆင်းမင်းဆက်ကတင်ရတော့မှာတင်းကြီးမိလားမသိဘူးเนาะမိုက်ကလည်းနည်းနည်းကောင်းလာတော့ကဲဘောင်းလေးစားကြအောင်ဆိုအဒီရေပါရဏတိယအဒီရေပါရဏတိယမြမရတေဒီဆံဃာရုံဒီရေဒတော်ဝိမောန္တပရေတိဟတိယောနိယနိဗ္ဗတေတဝါတဗ္ဗတိတောအဟောတိဒီမှာမြတ်စွာဘုရားရှင်ကသူတော်ကလေဒီတရားလေးအတိရေပါရဏတိယမြမရတိရိသံဃာရင်ဒီဘောရိတတော်ဝိမောန္တပရေတိဟတိယောနိယနိဗ္ဗတေတဝါတဗ္ဗတိတောအဟောတိဘောတော်မြာလွာမြာလာတောင်းတော်ဦးဘုံနာပိတအပေါင်းတို့လူတွေလူတားလို့တမီးလို့ခပ်ဝင်းမှာသွားပြီးဆိုကြဆော့ကြเนาะဘာလို့ပေါ့အတန်လေးကတိုင်းရိုက်လိုက်ပြီးဖွင့်ထားလို့ကြတော့လေအတန်လေးကပါနေတာเนาะဥစဉ်မြာပြစ်တာရက်ခံပါလေလူကြီးတွေသွားပြုတ်ပြီးပါဘုံတော်များလာတောင်းတော်ပုံနာပိတအပေါင်းတို့အတိရေအတိဝေးစွာရှိအခါကာလစီတုံးကပါရဏတိယံပါရဏတိဒီ၌ပြမရတိပြမရတိဒိသမေအဖြစ်ကိုကာရင်ဒီပြုလို့အောင်ချုပ်၍နေသည်ရှိသောဘောရိတတော်မြတ်စွာဘုရားရေအလောင်းတော်သည်ဣမောန္တပရေတိဣမောန္တတောတောင်ကနိုင်ဆုံးမြိုင်ကြီးရေ၌အဖြစ်ယောနိယံဇေယမျိုး၌နိဗ္ဗာန်တရားဖြစ်ရသည်ဖြစ်၍တဗ္ဗတိတော်ခန္ဓာကိုယ်တစ်ခုလုံးဖွေးဖွေးဆိုပြုသည်အဟောတိစင်တဲ့မသွေးဖြစ်ခဲ့ရပါလေတည်းရီသာသုသာသုသာဘုရားရှင်ကတုံနာပိတ္တတိလေပုံနာရိကသူတို့မိဘတွေကိုဘယ်လိုစောင့်ရှောက်တယ်ဘယ်လိုပြုစုတယ်သူတို့မိဘတွေကိုစောင့်ရှောက်ပြုစုကြတော့လေအမေဘုရားကခန္ဓာကိုယ်ရုပ်စုဖြိုးပြီးတော့ဘာဝလေးလေးသာယာတော့ရတော့ကြံရမမာနရှိကြတယ်အဲ့ဒီလိုလေးမြတ်စွာဘုရားရှင်ကိုရှောက်တော့မြတ်စွာဘုရားရှင်ကမိဘတွေကိုစောင့်ကြောင်းကြတယ်လူတွေကြတယ်သာသမီရဲ့အတွက်ကောင်းကြီးပေးတယ်တာရုခေါ်တယ်အဲ့ဒီလိုတာရုခေါ်တော်လေးမြတ်စွာဘုရားရှင်ကဒီအလောင်းတော်ဆင်းမင်းဇက်လေးကိုပြောသွားလို့ရေလူပင်ဖြစ်စီကမှုတဲ့မိဘကိုစောက်ကြောင်းပါပြုစုပါစောက်ရောက်ပါလူတော်မဟုတ်လေအလောင်းတော်ဆင်းမင်းဘဝတခုတော်တို့ရဲ့ဘုရားအလောင်းတော်ကဆင်းပြူတော်လေးဘဝမှာဖြစ်စေလုံးကမြတ်စွာဘုရားရှင်ကလေအလောင်းတော်ဆင်းပြူတော်ဘဝဖြစ်စေလုံးကသူ့ရဲ့မြတ်မမြင်ဆင်းမှုဆင်းမာယုဟုဆင်းဟူမာယုဟုသူစုလုံးကြီးခဲ့တဲ့ဒါလို့တော်ကောင်းလေးပြောတာဘုရားစွာဘုရားရှင်ကလေဘာရဏတိတိသောကောင်းလေးဘာရဏတိပြီပြမရမေတ္တာပြီအောင်ဆုံးမင်းလုံးတဲ့အချိန်သူရဲ့ဘုရားလောင်းကပြီးမောတာတောတောင်ကနိုင်ဆုံးမြိုင်တော်ကြီးရဲ့မှာဘာဖြစ်တော့စေအမျိုးနိုင်ဖြစ်တယ်ဘာမျိုးနိုင်ဖြစ်တာတော့စေအမျိုးနိုင်ဖြစ်တယ်တခုတော့ဘုရားမှာဘာမျိုးနိုင်ဖြစ်တာတော့စေအမျိုးနိုင်ဖြစ်တယ်စေအမျိုးနိုင်ဖြစ်တယ်ဆိုမဲ့ဘုရားတော်ကမာရီတို့ပြီးတော့အထင်မသေးလိုက်တဲ့စေတောင်မှစင်မဲပုံဘူးဘာဖြစ်တာလဲစင်ပြီတော့လေတရားဓမ္မဂရိကနဲ့မိုးနဲ့မြေကြီးလူဖြစ်တာတော့လူမဲပြတော်ကောင်းနေလေလူမဲပါသေးလားနော်ဒါမဲလိုက်တာဒါပေမဲ့အသားမဲပေမဲ့အသေးကဖြူပါတယ်အဲ့ကြလားအသားမဲပေမဲ့အသေးကဖြူပါတယ်ဒီလို
รู้ทางลาลูสิทาลาลูบ่สิทามาไหลกูเอเจียอยู่แต่เต็มมาเลยตรงล่ะใช่ครับแล้วก็ตรงนี้อัตตาผู่ล่ะมาผู่ล่ะอีกก็บอกสิทาผู่โหนัมเบอร์1บาเลยเนาะสิทาผู่โหนัมเบอร์1อัตตาผู่ผู้สิทาปุ๊บเลยตัวนี้ตัวนี้เนาะสิทาปุ๊บเลยสิตั้วจิได้หน้าเยนี้ข้าอุน่ะจောက်เสียหายเนาะแล้วก็นี่สิทาผู่ผู่นี่ล่ะสิทาผู่เยบอกว่ามาตันตระที่บอกว่าก้าวอยู่นี่ไปมาเนาะแล้วอย่างเมื่อกี้ก็นี่พญาก็แลไม่ก้าวมุไม่ลงเนี่ยก้าวมุลงมีมีสิทธิ์โผเพียงออกถ้าที่ต้องแจกเปล่าล่ะเนาะแล้วอย่างเมื่อกี้ก็นี่สิทธิ์ท้าผู่เองยาบาบีแล้วก็นี่เนาะอตาเมวีเนี่ยอเต็งก็รอผู่บาเลยทีนี้ดาจုံลงหมดเนาะแกตัวก็นี่ดีมาเยตะกากรรมรู้เยเยสว่าพญาเชิงก็อาลองบอกว่าแล้วก็บอกว่ามาเซียนรู้ไหนผิดไปมั้ยเซียนรู้รอลิผิดเด้มนดาตตองกะไนสงญายีเรมาพะยาหลองสินภูรอลีผิดเดเอริยะเฉยมาลีพะยาหลองสินภูรอลีอุชุฏฐากะสินอะกองบ้าง7000ชื่อเบลောက်แก่โนสินอะกองบ้าง7000สินอะกองบ้าง7000โอ้อุชุฏฐาโตพะยาอะลองสินภูรอลีอะอุชุฏฐาเนาะสินกองบ้าง7000เนี่ยอะไรเว้ยดูกะกะมาโนเนาะเอริยะเฉยกองบ้าง7000โอ้อุชุฏฐาเสียบิโรลีกตุมาลีอลุนเตยามาโอมีอยู่เยเนมิเอเมญมะมีเซโอมายีชิเดอมีบ่เนาะอเมเมญมะมีเนเซโอมายีชิเดอเมเมญมะมีเนเซโอมายีโอเอริอะลองเนาะเสียบิโรลีกลงจุยเดปิสุเดซอกๆเดอเมอเมซาดิเซตุเยอตีเดเปเดเนาะโอเรยะกองเมสุเรตีเดคูเรตีอตีเดอะโยติเดละเสดอะยาเรอาลุงคูเรจาบูจานีปรมาจาเรดาริชูพี่รอตุอะเมโกอะเมชูเยตุมะซายะเยเนบาเยอะเมซายะเยจินตะปิคุกะตาตะมีเนโมเนเมจีลาซายะเยปิดาเวอะเมงะเตบะลีอะพีงะเตบะลีเนาะอุราဟုတ်တယ်ဟုတ်တယ်မဟုတ်လားအဖေငတ်ဒီဘတွေအမေငတ်ဒီဘတွေပြစ်ထတာနော်ဒါလည်းမြည်ရဲ့ဒီမှာကြည့်လိုက်ကိုမစားရရင်ဒီဘတွေအဖေအမေစားရဟိုသူ့ရဲ့အမေစားရရင်သူ့ပြော်တွေရဲ့ဗျာကျွန်တော်ကတော့ဟာဘလောက်တော်လိုက်တော့ကျွန်တော်ကလည်းအဲ့ဒီစိတ်မွေးအလောင်းတော်ကိုအတူယူပါအလောင်းတော်ရဲ့စိတ်ဓာတ်ကိုမွေးပါလို့ဒီလိုပြောခြင်းနဲ့နော်ဒီမှာကျွန်တော်တို့ရဲ့အလောင်းတော်ဆင်းမင်းကသူရဲ့မြတ်မကြီးအမေအိုးကြီးဇင်မာကြီးကိုနေနေလုံးကျွေးတဲ့စောက်လျှောက်တဲ့တင်းတင်းတော့အခါမှလေးအများဆုံးဆုံးဒီတရားကိုဟောရင်ဒိဋ္ဌိရမှာဆိုတော့ဒိဋ္ဌိရရပဲပေါ့ကူအဲဒါကြောင့်တရားအများဆုံးရအောင်အများတွားရအောင်တော်တော်လေးပြကြရင်ပတ်စံအချင်းမှာအများကြီးပဲနော်ဘယ်တော့လို့ဒီမှာကောက်ဒီမှာပြန်တော့ဒီမှာကောက်ဒီမှာပြန်တယောက်တော့တယောက်ထက်နေတဲ့ဒုက္ခပဲနော်ကဲဘုံရလဲလာတာတလေလုံးလဲဝေလိုက်ရတာအိမ်မဲကြံလိုက်လူတယောက်ကတက်လာလိုက်အမျိုးတွေကလည်းများလိုက်တာဒါတောင်မကုန်သေးဘူးဖေရတဲ့ဒုက္ခပဲနော်တက်လာလိုက်တာတယောက်ပြီးတယောက်တယောက်ပြီးတယောက်တော်တော်အမျိုးပေါ်တာပဲနော်ဒီကျုံလို့ပါတာနော်တော်တော်မျိုးပေါ်တာပဲဒီသားမှုတွေစုံလို့ဒီပြောတာနော်ဒီမှာကျွန်တော်ကောင်းလို့ရေအဲ့မှာဘုရားလောင်းကြီးကစေကောင်ပေါင်းစေကောင်ချူပြီးတော့သူ့ရဲ့နောက်ပါစင်လေးအချမ်းရည်လေးနဲ့တောအုပ်ကိုသွားပြီးတော့ကောင်းလို့ဆိုတဲ့တောတောင်ကနိုင်ဆုံးမြည်ရဲ့မှာဝီလေးကိုသွားပြီးတော့တတိယတောင်းရှာလာတဲ့သူတို့အတွက်တော့သူ့အမေအတွက်ဘုရားအတွက်တော့သူ့အမေအတွက်အမေအတွက်တတိယတောင်းရှာတယ်တတိယတောင်းရှာတော့တောတောင်ကနိုင်ဆုံးမြည်ရဲ့မှာသူ့ရဲ့နောက်ပါစင်လေးနဲ့တော်ထက်တဲ့ဒီဝေကျော်ပြတ်ပြီးတော့တတိယတွေတွားရှာတဲ့တတိယတွေတွေ့ရတောင်းလို့ဆိုတဲ့လက်ဆက်ပေးဆိုတဲ့တတိယတွေတွေ့တော့သူ့မှာပါလာတဲ့နောက်ပါစင်လေးတဲ့သူ့ရဲ့တပည့်တွေစင်လေးကိုလေဖြုတ်တွားရမလို့စင်တုပ်ဘယ်နှယောက်ဘယ်နှယောက်စင်ဘယ်နှကောင်ဘယ်နှကောင်ခွဲပြီးတော့ငါအမေစီကိုဒီအတီးတွေတွားပြီးဒီပါငါအမေစားပါစေတဲ့အမေကိုတွားကြည့်ရအောင်ပုဂ္ဂိုလ်ရှာပြီးပြန်လာခံပြီးတော့စင်ဒီတော်လေးရနော်အမေကိုသွားပြီးစင်လေးကလေနော်နာမောင်းလေးပေါ်မှာတူတူလေးတင်းပြီးတော့လာကြလိုက်တာလမ်းကလည်းဒီလိုနော်ကော်ပလင်းကျုံးကိုပူလိုက်တဲ့ပူချက်ကနိုင်ပလက်ရှိရနော်လေးအပူချိန်ရနော်အဲ့မှာလေးစင်ဒီတော်လေးကနေပူလုံးလို့ရဗျာနေပူလုံးလို့ခဏလောက်နားမယ်ဆိုပြီးတစ်ပင်ကြီးအကြီးအောင်မှာခဏနားကြတာနာလေနာရောတတိယပူလိုက်တာသူတို့နှစ်ကောင်းလဲမှာအနဲ့နေရရတာပူချိုင်နေတာအမဲ့နေတော့ဆိုတော့လေ
มันในนั้นไปดีอาสาเลยเชื่อดีสาเลยกุญยลีรู้จักเลยเนาะเชื่อให้ดีเลยตู้เบื่อละรู้มาเลยมันรู้มาเลยว่าเนาะตู้เบื่อละตัวละอาสาเอ้ยเนาะอาสาเอ้ยงาไล่ดีมองยิ่งเชนเนาะผู้ยิ่งมีอาสาเอ้ยงาไล่ดีว่าสาไล่ไม่ผู้ยิ่งสิรู้ว่าขณะนี้เอ้ยว่าอย่ามาวิผู้ยิ่งสาวีเนาะสาไล่แม่เอ้ยไล่แม่มองผู้ยิ่งลีดีใจในตัวกระดาษเองงานก็ตะที่ก้าวเดียร์เลยจูเลียต้องเล่าเล่าไว้นะตัวลำดีจูเลียเนาะคุณมาเล่ามาเล่าชีวิตอย่างคนเดียร์เนาะเออตัวเราเนี่ยตะที่ดังกระโดดเจเน่ตะที่ตุ้มีเดียร์เนี่ยละจูเลียเนี่ยละสาธิตบอกแกได้เจอเนื้อตุ้งสาระเนาะแกตัวเราเนี่ยเอ็มมาเดี๋ยวมาลีสาจีน่ะตุ้งเนี่ยตุ้งลีสาจีเราลีเอ็มมาตุ้งเราเนาะพี่เราตัวเราเนี่ยตัวเราเรามาลีเอริสินีกาลีงงโดดขนาดน้องเนี่ยไปกับสาวลาวสาวลาวมันนี่แล้วเอริอดีตสาวพี่เราคนเราอ่ะมีเกณฑ์เนี่ยมาเปลี่ยนตัวเซมาอีกทีตัวมาตัวเราเลยมาตัวนี้แหละตัวสาวพี่เราเซมิโรลิฟิเปลี่ยนตัวเปลี่ยนตัวเราตัวแกเซมิโรลิฟิเลยยาวเลยมีลาวเฮ้ยมีโรเปลี่ยนลาวีละเปลี่ยนลาวีเซมิเปลี่ยนลาวีเซมิเอ้ยมีโรอเมริกาตัวแกละตัวแกเอ้ยอเมริกาตัวดีสาวเหรอละสาราโบสารามาตะตะเปียงลาเวตะเกเรสาราตูสาราตูสาราเนาะสาราตูสาราสารามาเนาะเนาะเสมีอมีสารามาตะหลอกเปียงแน่นี่เราตะตะเปียงตัวเราเลยเนาะตะเกเรตูสาราล่ะอเมซีเราไม่ยอมดอกเนาะโอ้จีซันจีซันไส้แท้ยงแน่เนี่ยปกติอุ้ชุบว่าเราจะรอเนาะเราเสมีเราทุกข์ยอมดอกเอมาลีตะตะเปียงตะโอ้งามีสาราวันตาไล่ทาตู้นี่ตู้ชี้ได้เลยပြောล่ะแกน้องเนี่ยแท้ชาน้องตะไม่กูเปลี่ยนเลยน้องตะขั่วแกไม่รู้ตัวจ้างามีสิไม่รู้อันเนี่ยตั้วปูจ้ะไอ้นี่คนน่ะรู้เว้ยดิดีปုံเท้อ่ะดีเบ้เว้ยดีปုံเท้อก็ดีเบ้เว้ยตัวเราดีแต่อุปการะโทนี้ดูกว่าเว้ยแล้วตะคู่ละน้าง้อတော့จ้ะพูจริงอยู่ก็ไปกับสาเนี่ยโยนี่กูတော့เนาะนี่กูเลยสาไล่ตาเว้ยนี่แท้ดีတော့เลยสาไล่ตาเว้ยเย็นๆนี้เลยใจไล่ตาเว้ยมามาเลยใจไล่ตาเว้ยเนาะအကုန်ကြတ်မကြိုက်တာဘာလို့တော့မသိဘူးပြကြမှာညီလေးမိကြီးအောင်မတူတူလေးနော်တော်တော်ကအဲ့မှာအဲ့မှာအခုလေးတော့လေနေဘူးလို့သူစားကြနေတာပဲနေကြီးတွေလည်းစားကြနေတာပဲအခုဒီမဲ့ရှင်လေးကထပ်စားနေတော့ဗျာအဲ့ဒီစေဟုတ်ကလည်းသူလူလူဆိုတော့စားပြတာအပြီးလေစားပြီးတော့ကပြန်သွားတယ်နောက်တော့ဒီအမေနဲ့တွေ့ရလားတွေ့ရပါတယ်အမေစားရလားစားတာမှတက်တက်ပြောင်းနေနော်တုတ်ပြန်ရင်နောက်တော့တော့လည်းနော်စားလိုက်တာမှတက်တက်ပြောင်းသွားပြီတဲ့ဝန်တာနာဘောအမေစားတော့ပြောတာလေခုခေတ်သားသမီးတွေကတော့နော်အမေစားရင်အမေစားစားနိုင်လို့လေတပည့်တော်ကမချန်တော့တောင်းပတ်တော့မချန်တော့ဘာသားလေးသုံးလုံးရှိတာနှစ်သုံးလောက်ကအမေနဲ့ဖြေစားသွားရဲ့နော်သားသမီးကသုံးလောက်လောက်ရှိတာမသိဘူးလားမသိဘူးဘယ်လုံးချန်တယ်လားနှစ်သုံးချန်တယ်လားနော်ဘယ်လိုစားတော့မှာတော့ခုခေတ်သားသမီးတွေမလုံးကြနဲ့နော်ဒီမှာကြည်လန်ကြည်လန်နော်မိဘစားတော့ဘယ်လောက်စားတာသူဝမ်းတာလားခုခေတ်သားသမီးအတူတူအလောင်းတော်ကိုအတူတူပါသားသမီးရေနော်ကိုမွေးခဲ့လို့ငါလူဖြစ်တာသူကြပါဒီမှာလည်းပဲစားတာမှာတက်တက်ပြောင်းပြောတာလို့ဘိုးလေးသူပါပဲသုံးရမြောက်လေတက်တက်လွတ်ပြန်လေတက်တော့လွတ်တော့လေဒီပုံသေးကဒီပဲပဲသုံးရမြောက်လေတက်တက်ပြောင်းလေဒီလိုပဲ၄ရမြောက်၅ရမြောက်၆ရမြောက်ဒီအဖွဲရပါလို့ကတော့ဒီနည်းပဲ6ရက်ရောက်ပြီဒီမှာမျက်မမြင်စင်ဟိုမာကြီးရလေမစားရတော့အစားဝင်ကပြက်လက်တော့သူကမျက်ကမှမမြင်တာဘယ်မှာသွားရှာမလဲနော်ရေထဲဘယ်မှာသွားထက်မလဲဘယ်လိုတောက်မလဲချော်လဲမှာပေါ့တင်မှာပေါ့နော်မထွက်နိုင်ဘူးအမေကိုမျက်မမြင်ကြီးရအဲ့မှာလေသူသားကလည်းငါသားကအမေကိုပြစ်ထားလိုက်တာတရလဲမကနဲ့ရလဲမကသုံးရလဲမက၄ရလဲမက၅ရလဲမကခုကအမေတွေကိုပြစ်ထားတဲ့သားသမီးတွေအများကြီးရှိတယ်အမေဖေးလေးစီကြတော့ဟယ်လိုမလုပ်ပါသမီးရည်သာကိုကိုမောင်မောင်လေးစီကြတော့ဟယ်လိုကိုကိုနေကောင်းလားဟယ်လိုမောင်လေးကောင်းလားကိုကြီးနေကောင်းလားအမေနေကောင်းလားလို့မမေးဘူးဖုံးမဆက်ဘူးနော်ခုကသားသမီးတနေ့မင်းတို့အမေစီအဖေစီကိုတစ်ချိန်ဖုံးဆက်ပါဦးကြီးသူရများတယ်ခုကကြတော့မဟုတ်ဘူးဟယ်လိုအပွားအပွားအပွားနော်ကိုကိုအိတ်တော်နော်မောင်အိတ်တော်နော်အမေကျတော့ပြောသွားထားတာတော့နော်အဖေကျတော့ပြောသွားထားတာတော့ပြောပါမယ်နော်အဲ့လိုမလုပ်ကြပါနဲ့ဒီမှာလေး
โอ้พี่พาราเนี่ยแล้วมาโบเนี่ยแล้วมาโบคือว่า6เดือนดาวมีเอาดีเด้เปลี่ยนแล้วอาศัยดาริแล้วเนี่ยพี่ဒီมาเลยพระองค์เนี่ยมีดาวรู้อยู่ซีบิโรนี่ก็เลยโอ้9เดือนดาวสิพี่งาเลยอเมเนี่ยไม่ช่วยได้ดับไปพี่งาอเมสิโตมาอเมโหช่วยเลยสรอกปู่กูได้ตึกพี่นี่โหนอนนามเอาได้ทาไปแล้วเอ๊ะดูอเมสิโเปลี่ยนเลยสู้คนน่ะว่าเซอุจี้โขอไปเปลี่ยนน่ะอเมเนี่ยตะแลมะกันเลยยอกอเมก็เล่นนี่อสังหิตามะสาหะรอเล่นนี่ไปเนาะไอ้มาเล่นนี่รออเมโหตัวลั่นนี่รอจั่นเนี่ยคนน่ะว่าดีปุเพยะดีเบ้นี่ติดแท้ยุ่งเนี่ยสินนี่ဟုတ်ပါဘူး။လုံးနေတဲ့စင်မာကြီးနေပြီးတော့သူတို့ကရှစ်ဆက်မသွားရတော့ကြောက်သွားတာလေ။သူတို့ကပို့ခဲ့လာပို့ခဲ့ပါတယ်။အစားရမှာတက်တက်ပြောင်းဆိုတော့ဒီမှာမစားရလို့ပြက်လက်နေပြီနော်။ဒါကြံစိတ်ကဂျီယုံရဲ့ပုံကိုယ်တွေကိုခေါင်းဆောင်ရင်အဲ့ဒီခေါင်းဆောင်နာမည်ပြက်ရုံနဲ့နော်။စိတ်ကခေါင်းတဲ့ပုံကိုယ်တွေကိုအုပ်ချုပ်ရတာခေါင်းဆောင်ရတာအကောင်းနေတဲ့ဒါလေးနော်။ဥစဉ်ကြလေးဥစဉ်အများကြီးပြေးတယ်ချိုးတယ်လေလေစိတ်ခိုင်းတယ်ဖုံးတယ်အများကြီးပို့ပြီးတယ်ဒီလိုကြောင်းလာရင်စောက်သုံးမကြကြရောစိတ်ထက်ညည့်ရဲ့ဂျူးကူမပြီးတော့ကြလေဦးဇင်းညာနောက်ဘယ်မှာမဆက်ကြတော့ဘူးဘာလို့ဆိုတော့ကိုကသူတို့ပေါ်မှာအများကြီးလုပ်ပြီးလေလေးလေးစီခိုင်းနေပတ်စံလေးပြီးတယ်မုံဘိုးလေးပြီးတယ်အိမ်ယူဝပြီးတယ်ဖုံးလာလို့လာမကြတော့ကြဘူးအဲ့ဒါကြတော့တော်တော်အောင်တန်းကြတာပဲစိတ်ထက်ပိုင်းဆိုင်ရာဂျူးကူမပြီးတတ်လို့ပေါ့နော်ဒါလေးဆက်ပြီးလို့နော်အဲ့ဒါကြောင့်စိတ်ဓာတ်ကောင်းတဲ့ပုဂ္ဂိုလ်ကငါနာရောက်ပါစေအမြဲတည်းရဲ့နော်စိတ်ဓာတ်ဉာဏ်ဖြင့်တဲ့ပုဂ္ဂိုလ်ကငါနာကိုမလာကြပါနဲ့အဲ့ဒါပဲအမြဲတည်းရဲ့နော်ဒီမှာတို့ဘောင်းလို့ရေဒီမှာစိတ်ဓာတ်ဆင်ပြီးတော့လေးရအဲ့မှာဟာပုဂ္ဂိုလ်ရင်းနေတာမျိုးတော့တို့စိတ်မကောင်းရောစိတ်မကောင်းတော့ကြတော့ဟာခုနကတော့တို့ကျူးတယ်အမေဘယ်လိုဖြစ်တာတော့အမေဘယ်လိုဖြစ်တာအမေစီကိုတာနေစေနေတိုင်းတည်တည်တွေပူခိုင်းနေကောင်းနေဆိုတဲ့တည်တည်တွေပို့တဲ့အခုတော့အမေဘာမှမစားရဘူးလားဘယ်စားရမလဲတာရဲ့တာပစ်ထားနိုင်ရဲ့တဲ့အမေကို6ရက်တစ်ခါရှိပြီတာရဲ့အမလေးကိုသူ့အမေကိုအင်းကြီးချိုးတပည့်ချိုးပြီးတော့ငါဒီလိုစိတ်ကပြောင်းရဲ့ရုံရဲနဲ့စေလို့ငါအုပ်ချုပ်မင်းရဲ့ရေဘာချိုးထူတော့မှာတော့သူ့ကိုပြစ်ပြီးတော့ငါဝေးလာတော့အမေကိုပြုစုမယ်အမေကိုငါခေါ်ထွက်သွားတော့မယ်သူတို့လားဆက်နေငါနေလေတည်ရုံမယ်ဒီလိုပုဂ္ဂိုလ်ကငါအုံမရှိတော့ဘူးဆိုပြီးတော့သူ့အမေကို3ရက်4ရက်လောက်အစာတွေကျွေးသူ့အမေလည်းခေါ်အားတွေပြလာပြီဆိုတော့သူ့ဘာသာကိုတခါတခါမလို့ရေဘယ်လိုလုပ်တော့ဆိုတော့အဲ့ဒီစင်ပြီးတော့လေးကညအိတ်ချိန်ဇေအကောင်ပေါင်း10000အိတ်ရေတဲ့အချိန်တိတ်တိတ်ထွက်သွားတယ်တဲ့ဖြည်းဖြည်းပြန်သာသွားအဲ့ဒီရုံးရဲနဲ့စင်းနေကိုထားရပြီးတော့ထွက်သွားတာဟာတရားကမာတော့နော်ထွက်သွားပြီးတော့ဘယ်လိုရောက်သွားတာလဲဆိုတော့တောတောင်ကနိုင်ဆုံးမြိုင်တော်ကြီးဖြစ်တဲ့ဟိုးစံတော်ဒနာရေအာရင်တောင်းကြီးအဲ့ဒီတော်ရောက်တော့လေဘုရားကောင်းလေးကြာလူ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 လေးဘရုံမာကြာလေးတဲ့ကြာလူလေးကလည်းအများကြီးပဲပန်းကြီးကလည်းပန်းပေါင်းဆုံးလေးဥက္ကဋ္ဌမင်းကလေးတွေအဲ့လိုနေရာလွတ်လိုက်ရမှာနော်ပန်းကြီးကလည်းပြောလိုက်တာစိတ်ကြိုက်ပန်းအောင်အတော်ကြီးရနော်အသီးတွေဆိုလည်းပြောကြိုင်လာတဲ့အသီးတွေကလည်းဆုံးလာသွားကြလိုက်တာကော်ပလင်းကျုံးသူတွေနော်ဒီလေကောင်းရွာသူတွေဒီလေကျုံးသူတွေတက်တော့ဂျေးဝါသူတွေနော်ကလည်းဘုံဂျေးဝါသူတွေသွားလိုက်မှာအဲ့လိုနေရာစားလိုက်ရမှာပိုင်းပေါက်ပြီးတော့ခိုးကြီးကိုလွတ်ပေးလိုက်အောင်ပဲအဲ့လိုနေရာကိုနော်ဒီသီးတွေထိုင်စားနေအောင်ပဲအိမ်ရုံနဲ့ပြင်နော်အလိုလိုစားရုံနဲ့ဘုရားရမလေးအဲ့မှာကြီးလိုက်တန်းတော်အဲ့မှာလေစေတံညင်းနဲ့စီနေဝင်ထားပြီးတော့စံတော်ဒနာတော်တယ်ကိုထွက်သွားတယ်စံတော်ဒနာတောင်းကြီးကိုရောက်တော့ရေကန်ကြီးတကန်တွေ့တယ်ရေကန်ကြီးထဲမှာလဲလေသဘောကောင်းလေးရေတွေကလည်းချင်းစိမ့်နေတာပဲမနှဆုံးတော့ဆိုတော့တခါရဲ့စားချာသွားကြတယ်ချင်းကတာရကားတွေတုံကျူးတန်းကသာသာယာယာပဲလေဗျာဒီမှာလည်းလည်းပြေတို့ကိုပလင်းကျူးတပည့်ဝင်တွေစိမ့်စိမ့်ဆိုကြီးငတ်တဲ့တာရကာပေါ့အဲ့လိုပေါ့နော်ကြီးငတ်တာရကာတွေတုံကျူးတန်းလေးကလည်းသာသာယာယာပဲတိတ်စိတ်တယ်တဲ့ကြီးကလည်းမာကရေရလည်းကြီးစိမ့်နေတဲ့ဓာရီလားမတာဘူးကြာပြူရီကြာနီရီကြာညိုရီဘရုံမာကြာရီပုံရိပ်ကြာရီကြာလူလာပါကလေတာတာဆွေဆွေငွားငွားငွေငွေရေကန်ထဲမှာဖူးဖွဲ့နေရတယ်အာအန်ကြလိုက်တာဒီ
เยกันยูโรอมีตูปิรองามิเกนีโรปิสุลงจุยายังก้าวมาเวสุปิรพระองค์พุทธะเลเลโอไนจีไนโดเลเลตองจีอีโอตุยเดตองจีโอเป็ดชาไลโดแกงก้องเยโรตภาวะไลงูจีโอตวาตุยเดเอรุตภาวะไลงูจีเดมาลีตรอบังโอตุยเยมิเกนีโกตุยเยมิเกนีเยนามังโอซวยปิโรไลงูเดโกขอชาเดไลงูเดขอปิโรอมีอมีดีไลงูจีกะอะยังโอเอชันเดดีเนียกะเลโลก้องเนอมีอมีดีมาตาลงพี่เบียร์สิสูบิโรอเมริกันพี่ด่าตัวก้าวหนุ่ยแต่เจ้ามาตัวก้าวเนี่ยนี่เนี่ยมีบาจีรู้สักผู้บีละอเมริกันลงพี่บีบีละอเมริกันลงพี่บีบีละมีบาเอจีรู้เรื่องสักผู้บีละที่รู้เรื่องเจเน่เนาะเดี๋ยวมาดีเออเราเรียนรู้ไปตู้เย่อเมริกันเนี่ยเรียนรู้ได้ลงด้วยเดี๋ยวตอนนี้ก็อาตมาใจใจใส่ใจเลยตัวก้าวหนุ่ยตัวไล่มุสุเตียงเนี่ยสิเนี่ยพี่อ๋อไอ้คนน่ะรออเซมอยู่บ่เลยดิอเมเนี่ยนี่แหละโตอุเผ่ก็ยောက်ลาเด้เนี่ยสิเลยล้ำมาพี่อ๋อไอ้หมุซูอ่ะไม่เปลี่ยนแต่ดอกบาราณะตีพี่อ๋อไม่เปลี่ยนแต่ดอกมูเด้เด้มูเนาะจะรออเซมอยู่บ่เลยล่ะด้วยเลยจ้าเด้ฮ่าลูกูเป็ดเด้ดีอ๋อดีโตอุ่นจีเด้เออลูกายောက်ลาราโดลูกาโกดันเลยจ้าเด้งาโดรอลองโดพะยาลองโดเซมอยู่บ่เลยอลองโดเยสิทธิ์แท้กะเนาะစေရတဲ့ပုဂ္ဂိုလ်တွေဒုက္ခရောက်နေတဲ့ပုဂ္ဂိုလ်တွေကိုကဲမမဲကဲတင်မဲဒါအလောင်းတော်ရဲ့စိတ်တဲ့ဒီမှာဒီငူးရတဲ့တန်ကြားတော်စင်ပြီးတော်လေးကသွားတယ်သွားပြီးတော့အတင်လူသားမကြောက်နဲ့အတင်လူသားမကြောက်နဲ့အတင်လူသားမကြောက်နဲ့မင်းကိုငါကဒုက္ခပေးမှာမဟုတ်ဘူးမင်းကိုငါကဲမမဲပုဂ္ဂိုလ်တဲ့ကဲမမဲပုဂ္ဂိုလ်ဆိုတော့ဒုက္ခရကမှာတော့မိသားစုတို့ရေးစင်ပြီးတော်လေးကအဲ့ဒီခေါလာတော့မုံဆိုးအစာရည်သားလည်းမစားတော့မုံဆိုးကိုလေตัวเมียตัวชาท่าได้ตัวดีเองกูช่วยเลยมุสุว่าสารอาปาเตยมุสุว่าตะชาบ่กูดีวะดะลาวพระองค์ก็บาเรโดดีวะดะลาวตัวก็ตุ้ยตุ้ยไหนโดดตัวพญาลาวเนี่ยดีวะดะก็ตะเฉยลงเย็นซ้องนี่ล่ะเนาะคือมาตุ้ยดาก็ดีวะดะลาวดีวะดะลาวมุสุว่าเลยไอ้ตัวดีอาปาเตยซะซ้าไปแล้วมีนี่เลยไอ้บาระเนดีตะกาวาดีงาไล่ปุ๊บเลยဆိုပြီးတော့ကဲအစားတောက်တွေလည်းဝပြီကဲငါကျောဆုံးတော့တက်ဆိုတော့ဒီမရလောင်းကကျောဆုံးတော့တက်တာတော့နောက်ကမတက်ဘူးခေါင်းပေါ်ကလေးတက်တာဗျအစင်ပြတော်လေးရဲ့ခေါင်းပေါ်တော်ရုံညံ့တာပဲတော့တော်တော်တော့စင်ပြတော်လေးရဲ့ခေါင်းပေါ်ကတက်ပြီးတော့ကျောဆုံးတော့တက်ခွာတယ်တွားတယ်တွားတော့ကျောဆုံးတော့ရောက်ခေါင်းပေါ်လည်းရောက်ရောဒီမှုဆိုးကဒီမရလောင်းကအတားမကျဘူးရုံမာတဲ့စိတ်ရဲ့ရှိတော့အာစင်ကြီးကလှလိုက်တာခန္ဓာကိုယ်ကလည်းဆွဆွနာစင်ပြူတော်လေးရဲ့အင်္ဂါလေးနဲ့လည်းပြည်လုံးပါတယ်ဒီစင်ပြူတော်လေးကိုငါတို့ရဲ့အတိုင်းဒီမှာဘယင်းမင်းရဲ့ဌာနကအဲ့ရင်တော့ငါဆုလက်တွေအများကြီးရပါတော့တော်တော်တော့ဘယင်းဌာနဒီစင်ပြူတော်လေးကိုအဲ့ရင်ငါဆုလက်တွေအများကြီးရမှာဆိုတော့ဒုဒကာဒကမတို့ရေးဆိုတော့ပြောတော်လို့စိတ်ထဲရုံညံ့တဲ့ပုံစုဒီဝရဏောင်းကစင်ပြူတော်လေးကြောကုန်တော့အတာမလိုက်လာဘူးဥပါလာတဲ့ဓာတ်နဲ့တို့ပဲလေးတွေပါတယ်တော့အတားလေးအမှတ်သားလေးတွေပြူလာတာနော်လမ်းလေးတွေအမှတ်သားလေးတွေလောက်တာပြန်လာဖမ်းမယ်ပေါ့ဘယင်ထန်အပ်မယ်ဆုလက်တွေယူမယ်ပေါ့ယုံညံ့တာယုံညံ့တာနော်စိတ်ကနော်ဒီမှာပါတယ်တော့လူကတာငူရဲစင်ပြူတော်လေးကကဲတယ်ငူရဲလူသားကဒေဝရလောင်းဒေဝရလောင်းမူဆိုးကလေဟာတော်တော်ယုံညံ့တာပဲအပေါ်မှာသာတိလိစ္ဆာန်ဟောဒီတိလိစ္ဆာန်ဖြစ်တဲ့စေတူတော်လေးအပေါ်မှာသာနေတာသူ့ရဲ့စိတ်ဓာတ်ကဘာစိတ်ဓာတ်တော့တိလိစ္ဆာန်စိတ်ဓာတ်ဦးအောင်မကြီးရဲ့စေတူတော်လေးကတိလိစ္ဆာန်လာပြောတာဘာစိတ်ဓာတ်တော့လူသားစိတ်ဓာတ်သူတော်ကောင်းစိတ်ဓာတ်အောင်ကြရတော့အပေါ်ကလူသားကတိလိစ္ဆာန်စိတ်ဓာတ်အောက်ကစေတူတော်လေးကဘာလဲတော့လူသားစိတ်ဓာတ်သူတော်ကောင်းစိတ်ဓာတ်တို့တကားတော့မလို့မှတ်တာမှတ်တာတရားကောင်းတယ်ခဏလေးလူငယ်ငယ်လိုဟောတာအနာကြီးကြည့်နေတာတင်းကျင်တယ်လူကြီးကစိတ်ဝင်စားရင်ဦးဇင်းကဟောပါယေတခါလဲပြောရတာဦးဇင်းကဟောတာအမရဦးတဲ့ကြာကြာဟောပြပါဆိုလို့နော်အဲဒါကြောင့်တို့တော်ကောင်းတွေကိုကြည့်ပြီးတော့ဦးဇင်းကဟောတာစိတ်မပါရင်တော့အိယာပြင်ပြီးတော့သွားယုံမဲပြန်ယုံမဲနော်ဒီမှာလည်းနဲ့စိတ်ပါတဲ့ပုဂ္ဂိုလ်တွေတွေ့လို့ဘုန်းကြီးကဟောနေတာနော်အဲဒါကြောင့်ဒီမဲ့အဲ့ဒီစေနော်စေဘူတော်လို့ပေါ်တက်တယ်မုံဆိုးကလေဒါတွေလည်းထိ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 ပြီးတော့မတ်သားတိုက်ဆန်ကြပြာကဲလူသားမင်းဘာရလည်းဒီကိုရောက်ပြီမင်းပြန်တော့ငါလည်းပြန်တော့မယ်စေဘူတော်လေးကအဲ့မှာဘာရတိလူလည်းပြန်လွတ်လိုက်ရောလေတိုက်တိုက်ဆိုင်တဲ့အဲ့ဒီတိုက်ပြီးဘာရလည်းဒီ
ไม่ได้มีเยอะน้องตู้เยอะตัวตัวกันสิบุรีอ่ะตู้เยอะใจใจเนาะตู้เยอะมีอะไรตู้เยอะสิบุรีสิบุรีอ่ะพับไปแล้วตีตัวละตีตัวละนี่ไปยังลิงสีตัวไปยังลิงไม่เนี่ยสิบุรีไม่ใช่ไม่ได้จะพูดสุราไปเนาะสิบุรีไม่ใช่เราเลยก็จีมาขัดเดือดมาถูกเดือดดูบ่จำไว้เนาะมาขัดสิขัดเจียเนี่ยอ๋อที่เราไปกบลิงจงลีจีเล่มองขึ้นดาวดูดูเซบีโร่ลูซี่เซบีโร่อันไหนเนี่ยวารีเอลโกว่าเอ็มลาเบียเอ็มอารูไอเดียตัวบุรีเซบีโร่ดาพามีสุโรมยาสวาชาเมสุโรจีนยาโรปัจจุบันที่เราบอกปัจจุบันเอชียาโรก็น่าว่าตัวเราเรามันสู้เอชียาได้เนาะดูจากนี้เราตัวกว่าชาวเนี่ยกว่าที่เราสุนักยาจีนเลยเนาะเอ็มอากว่าชาวเราดูดีกว่าเอ็มอาบิดาดูเลยเอลีเซบีโร่ลิ้วท่านี่ลูกพี่มิ้นท่านตัวเลยตัวพี่ลูกพี่มิ้นเนี่ยหน้าตาดูบาลีสิบีลูกเทปีไรบาจันโอซิวเทปีไรจันโอลาลีเบโตเบโตเรมาอันนู้นเดียชมุลาบาลีสิบีโรลิชีเอลิสิบีโรลิท่านี่เมื่อสุดเทปีไรจ้าวสิบีบูบาลีท่านี่ลูกพี่ลูกดูแม่ท่านี่ได้ตัวอยู่หน้าเจ้าเอลิคนอะไรวะยามมีเสียวมาอีเนต้าที่เดสิบีโรลิอามีเนต้าลีเนียจีกันน้าวยาวเตกูพี่นี่จาราบกูพี่นี่เราจะเซบิโรลีอัตตะกูจีนี่ล่ะยิงแค่ได้เฉยตู้มีด้วยยิงได้บุยิงแค่ได้เฉยนี่เราจะหาที่เราตุ๊ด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 เนี่ยพี่โอ้เนี่ยเซบิโรอาจ้าอยู่ยิงแค่ฮะดีเลยลูกูเจ๊เจ๊เนี่ยกูเบลูกูกูเลยลูดันลูดันนี่จ้าเลยบ้าละฮะลูกเจ๊เจ๊ยามาลูดันลูดันนี่จ้าเลยตัวพี่งาการ์ดก้าวเลยเซียนเนี่ยตราดียาเนี่ยน้องนิดาเซียนเนี่ยเก่งละนาโกลาพี่รอพันโนมาเวงานเองงาอเมวิยาโรมาควยาโรมาเวงาโกลาพันเนลวาเดชาลูโรมาพี่นายนูยิ้มมาเร็วลูดาเวเนาะยิ้มมาเร็วลูดาตูลาพี่พันนาเวตอตุกุกุตีเอตีโรตุกุกุกุตาลามาโรเอริเซบิโรลีอาลีเซนกาวบ้องตะทองโรชิมุนไนเนเดตุเยขออาเซนกาวบ้องบลาเดโรตะทองเซนกาวบ้องตะทองโรเตียมโรချေမုံနိုင်တယ်တထောင်လက်ကိုလည်းရှင်အဲ့ဒီကိုအကုန်ချေမုံပြင်နိုင်တယ်အဲ့ဒီစင်ပြီးတော့လေးอ่ะအဲ့လောက်ဒီခေါ်အားဗလာကြီးတယ်နော်တူတော်ကောင်းလို့သူ့အဲ့ဒါဒေါ်လာထွက်ပြီးဒေါ်လာအမြတ်ချောင်းချောင်းထွက်ပြီးဆိုရင်အဲ့ဒီစင်ပြီးတော့လေးอ่ะဘယ်ကြီးစိုးနိုင်တော့ကိုင်းပြီးတခုကိုင်းပြီးတခုလုံးကိုချေမုံပြင်နိုင်တယ်ကြီးစံဘလောက်ဒီအဟောရကောင်းလို့ကလည်းဘုန်းတော်ကိုယ်တိုင်ကျော်လို့တတ်တော်လို့ရည်ရည်လို့တတော်လို့ဒီလောက်လေးနဲ့ပြည်တော်ပြင်းပြီးတိုင်းပြည်တစ်ခုလုံးကိုချေမုန်းနိုင်တဲ့စင်ပြော်လေးอ่ะเนาะခုနကတော့တကယ်တော့ကအမြဲချောင်းချောင်းတဲ့တိုင်းပြည်တစ်ခုလုံးကိုသူချေမုန်းနိုင်တဲ့စစ်တီအားလုံးကိုချေမုန်းပြနိုင်တဲ့သူတောင်းနေတဲ့အများကိုချေမုန်းနိုင်တဲ့တိုင်းပြည်တစ်ခုလုံးကိုเนาะနိုင်ရနိုင်တယ်ပေါ့အဲ့လောက်ကြီးခွားရှိတယ်တကယ်လို့လားဒေါ်လာမပြူယူလို့ပဲတိုက်ပွဲဝင်မယ်ဆိုရင်စင်အကောင်ပေါင်းတစ်ထောင်ကိုသူနိုင်ရတဲ့တော်တော်ကောင်းလို့ရသူကတော့တစ်ထောင်ပြောမယ်တယောက်တော့မနေရယ်เนาะနောက်ကလာမရှိဇာကမရှိနော်တော်သူတို့တနာရှိနေလို့ပြထားပါတော့တော်တော်ကတော့ဒီမှာစေဘူးတော်လေးကဒေါသမထွက်ဘူးတဲ့ဘာလို့မထွက်တော့ဘုရားအလောင်းလေးအလောင်းတော်ဘယ်လိုထွက်မအောင်တော့ဒုက္ခရကမလေးတော်ကောင်းလို့မိသားစုတွေအလောင်းတော်ဒေါသမထွက်ဘူးဒီငါဖေနဲ့ငါမိနေငါတော့ခွဲရတော့ငါပဲဝေးရတော့ငါပဲကဲတည်တတ်နိုင်မလို့ငါရဲ့တီလာတော့အပြည့်မခံဘူးဆိုတော့ညီငယ်သာသာအဖတ်ခံတာငင်းရဲ့တာတာပဲအဖက်ကတိတ်တဆိတ်ပဲလိုက်သွားတယ်သူအမေကိုနန်းတော်ပဲရောက်သွားတယ်ထားလိုက်တော့နန်းတော်ရောက်တော့လေအာစင်ပြော်လေးနေဖို့ဆိုဘယ်မင်းမြတ်ကတူချာလို့ပြတာနန်းတော်လေးအာအောက်ကလည်းအဖေကဘုံမွေးဂရီပါရီရှေရီခင်းပြီးတော့စင်ပြော်လေးနေပြီးတော့အဲ့ဒီစင်ပြော်လေးအဲ့ထက်မှာလေကောင်းပြီဆိုတဲ့အစားစာတွေဖြူခွက်တင်နေကြီးတယ်တဲ့အစားတွေကြီးတော့လေနော်စင်ပြော်လေးကိုအဲ့ဒီလိုကြီးတယ်ဒါမဲ့စင်ပြော်လေးကအစားရဲ့လားသာဝင်ကိုယ်တော်ကောင်းတွေကိုရှူခတ်တဲ့သူစားလိုက်မဲ့ဖြစ်ချင်းဝင်ခွက်နဲ့သူစားလိုက်မဲ့ဖြစ်ချင်းအမေငတ်ရဲ့ငတ်ပေတွေငါရှူခတ်နဲ့စားရတာဟာအဖေငတ်ချင်ငတ်ပေတွေငါရှူခတ်နဲ့စားရတာဟာအဲ့လိုလားမဟုတ်ရဲ့လားဟုတ်ရဲ့လားတန်လေးကတို့ပါရဲနော်အတန်လေးကတို့ပါရဲသူကဘုရားကမလို့ဘုရားကြီးတွေအတန်လေးတို့တယ်နော်နော်ဘုရားမြတ်တရားမောတာကြာပြီญาติญาติอุเมาะนี่เตียรี่เด้ออุเซนเนี่ยญาติญาติก็ดีกว่าหัวนักขาชื่อดีจีนุเสร็จอ่ะ
คุณเนี่ยนายไอ้เหลี่ยมนี้แจ้งกะเลยอ่ะญาติญาติโตเต็มไปหมดแล้วรู้ลูกคงจะแจ้งชัดล่ะนายไอ้แจ้งมาเตียฮ้อว่าปูก้าวเลยลูกเนาะออนไลน์เนี่ยชินดีดิไม่ก้าวมาโหตัวจะถ่าไปอ่ะมันจะเตียฮ้อใหม่แล้วก็เนาะปีตะเนี่ยลุ้มๆๆขึ้นไปจ่องเนี่ยล่ะเนาะกูได้ถ่าไปอ่ะแล้วมาลงไมค์ยี่ชาแล้วมาลุ้มๆอะไรเปลี่ยนล่ะเนาะอาจารย์ของญี่ปุ่นเก่งเงินเนี่ยล่ะลูกขึ้นนี่ตัวล่ะเนาะกูอาจารย์มาเตียได้บอกว่าจะไปที่มาเมตตาสุเนี่ยสู้ๆกูทําหนูยาหนูเจื้อเสร็จอ่ะကျေးဇူးရပါတော့အဲဒါမှမဟုတ်တော့လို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 ့လည်းဒီကကြောက်တတ်တယ်နော်ကိုကိုကတော့ဟိုထပါလိုက်ဒီထပါတော့ကိုကိုကကြောက်တယ်နော်လို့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 ဘာများဖြစ်လို့လို့ဖြစ်နေတယ်ပဲနော်အဲ့မှာဘုရားကားလို့ဒကာရမလို့ဒီသားစုလို့အဲ့မှာလေအဲ့လိုလိုက်ဟိုတော့မစားဘူးတဲ့မစားဘူးတော့ဗာသူ့အမေကိုတရိယာလားဟိုအမေရှင်ကတော့မမဟုတ်အမေအစားလေးစားရမှာမဟုတ်ငါအမေဒုက္ခတော့ရောက်နေတော့မှာပဲငါအမေမျက်မမြင်ဘုံမလေးခုံးမဲ့မွေးမဲ့လူရှိမှာမဟုတ်ဘူးဘုံဘောင်းစိတ်မစားဘူး။အမှားစစ်တီဘုံမလေးကနောက်ဘဘလောက်ကြည့်လို့မစားတော့ဘယင်ကိုတွားလျှောက်တော့ဘယင်ကိုတော်ဦးတင်တော့ဘယင်မင်းရက်ကမင်းကိုချော့မော်ကျွေးမှာပေါ့ချော့မော်မကျွေးတော့ဘုရားဓမ္မတို့ရေမိသားစုတို့ရေအမှားဘာဖြစ်လို့ဆိုတော့ဘယင်မင်းရက်ကသူ့ကိုယ်တိုင်လာကျွေးတော့စင်ဘူတော်လေးရဲ့မျက်ရည်မျက်လုံးတစ်ဖက်မှာမျက်ရည်တွေကျနေတယ်။ဘာလို့တော့သူ့အမေနဲ့ခွဲနေရလို့ဘယ်သူနဲ့ခွဲနေရလို့တော့အမေနဲ့ခွဲနေရလို့အမေနဲ့ခွဲနေရတဲ့သားသမီးတွေကြာဘူးကြရဲ့လားလို့ပါ။เนาะအမေနဲ့ခွဲနေရပြီမဲ့ချစ်သူနဲ့အတူနေရတယ်။ကိုကိုနဲ့အတူနေရတယ်အဲ့လိုဖြစ်နေရเนาะခုခေတ်ကเนาะအမေနဲ့ခွဲနေရပြီနဲ့ခွဲနေရပြီမကြကြဘူး။ခုခေတ်ကအဲ့လိုဖြစ်နေပြီเนาะအမေနဲ့ခွဲနေရရင်ကြားလိုက်တန်းပါဗျာ။ကြားရကြို့လက်ပါတယ်။ဒီမှာကတော့ကောင်းတော့မိသားစုကြီးအမေနဲ့ခွဲနေရတော့မြေကြီးကြတယ်တဲ့။ဘင်းလာကျွေးဘာလို့မစားတာတော့ဘင်းမင်းမြတ်လေးဟိုတောတောင်ကတိုင်းဆုံးမြိုင်ရဲ့မှာသံတော်ဒနာတောင်ကြီးမှာမြတ်မင်းဆိုရဲ့ဇေဟုမာကြီးရှိတဲ့အဲ့ဒီဇေဟုမာကြီးကိုလုံကျွေးနေတဲ့ဇေနဲ့ဇေဘူတော်လေးတစ်ပေါင်းရှိတယ်အဲ့ဒီဇေဘူတော်လေးဟာလေသူ့အမေမြတ်မင်းမောင်မကြီးကိုလွှမ်းနေတယ်တဲ့အဲ့ဒါဘုရားတို့အမေကိုလုံကျွေးနေတဲ့ဇေဆိုတာဘုရားတို့တရားဘုရားဟောပါဦးစေအဲ့တော့အရှင်ဘုရင်မြတ်ကြီးရဲ့အဲ့ဒါကကျွန်တော်မျိုးပါစေဘုရားရဲ့ပြောတော့ဟာတော်ပြီတော်ပြီငါတို့မိဘဝင်လုံးကြီးနေတဲ့ตาလေးမှာစေဘုရားလေးကိုငါတို့ဖမ်းမိပြီဘုရင်မြတ်နောင်တရပြီနော်ဘုရင်မြတ်နောင်တရပြီအဲ့လိုနောင်တရမှအကောင်းမှနောင်တရသိတယ်နော်ဒီမှာဘုရင်မြတ်ကနောင်တရရဲ့โอ้งาตัวกองปกกูนี่พ้ามีดาเว้ยบ่ผิดหรอกแกสิดีมีบาเลยมิโลเปลี่ยนหมดชิงบ่บาเลยอะเปลี่ยนมาเลยพ้านดอกเลยตูเว้ยพ้าไล่ดาตูดอกเลยตูเว้ยหมดพ้าดางาตัวพ้าไล่ย่าดาอุยยะเลยเนาะตะเมียวๆเว้ยเปลี่ยนอ่ะอะไรเปลี่ยนมาเนาะแต่เท่มาเอ้ยสิดีบัวมาเปลี่ยนหมดไล่สุดแล้วโดดดาเลยมาโรยสิดีบัวดาหรอสิตูดอกเลยก็เปลี่ยนหมดไล่สุดအချို့ထောင်တွေကပြန်လို့သူ့ရဲ့မိဘကိုပြစ်ခဲ့တဲ့တားလိန်မာလေးတော့ကိုကြီးလေးလို့ဖြစ်အောင်လို့နော်မိဘကိုပြစ်ခဲ့တဲ့တားလိန်မာလေးဖြစ်အောင်လို့ဟောဒီလိုတားလိန်မာလေးကိုငါတို့ဖမ်းမိပြီတဲ့ငါတို့အပြစ်ကြံထိုက်တော့မှာပဲပြန်ကြည့်တော့ထိုက်တော့မှာပဲဒါပြန်လို့ဟုတ်ဖို့ပြန်လို့တော့လေစင်ဒီတော်လေးကရိုးရိုးမပြန်ဘူးရဲ့ဘုရားဓမ္မမိသားစုတို့ရေစင်ဒီတော်လေးပြန်လို့လိုက်တော့စင်ဒီတော်လေးကအဲ့ဒီတိုင်းပြည်အုပ်ချုပ်တဲ့မင်းလုံးတဲ့ဘယင်ကိုဩဝါဒသုံးမစကားဆိုလေဒီကဓမ္မတို့ဘယ်လိုသုံးမစကားဆိုတော့ဆိုတော့ဘယင်မင်းမြတ်ရေဘယင်မင်းမြတ်ကြီးဘယင်မင်းမြတ်ကြီးကိုဘာပြောချင်တာလို့ဆိုတော့ဘယင်မင်းမြတ်ကြီးကိုသုံးမစကားလေးအနေနဲ့ပြောခဲ့ရရလေဘယင်မင်းမြတ်ကြီးတိုင်းသူပြည်သားလူအများကိုဒီစားလို့မဲ့ဘယင်မင်းမြတ်ကိုပြောတဲ့စကားလေးဘယင်မင်းမြတ်ကြီးတိုင်းသူပြည်သားလူအများကိုယင်ဝဲတာကဲ့သို့သဘောထားပါဗါရယ်ယင်ဝဲတာကဲ့သို့သဘောထားပါဒီတိုင်းဒီမှာအုပ်ချုပ်နေတဲ့ဘယင်မင်းမြတ်တွေကဒီတိုင်းဒီမှာရှိတဲ့လူသူတွေရွာသူရွာသားတွေကိုမြန်မာနိုင်ငံလူနိုင်ငံသားတွေအဲ့ဒီပုံကိုယ်တွေကိုကိုယ့်ရပါတယ်လို့ယင်ဝဲတာလို့သဘောထားပါကိုသားဆိုရင်ကိုမချစ်ဘူးလားရှိပါရဲ့ရှိရလားချစ်တယ်ကိုသားကိုကိုချစ်တယ်မျက်နှာထဲတံမိုးထားတယ်ကိုသမီးကိုကိုချစ်တယ်မျက်နှာထားတယ်တံမိုးထားတယ်တိုင်းပြည်ရောက်ရဲ့ဘီမင်းမြတ်မင်းလေးပဲခေါ်ဒီတိုင်းပြည်မှာနေထိုင်ရတဲ့တိုင်းသူပြည်သားကိုရင်ဝဲသားပဲလို့သဘောထားပေးပါနောက်ကဆက်ဆုံးမှလည်းပါတော့ဆိုတော့ကိုရင်ထဲမှာပေါက်ွားတဲ့တပည့်သားတွေကိုသားရဲ့သမီးတွေကိုချစ်မြတ်လို့တို့လိုပဲ
ชีมาเต้าเพื่อนเนี่ยโมลาวีเราเล่าเนี่ยคือจะเดี๋ยวเนี่ยเชื่อบาลีไงเดี๋ยวบาลีลาบดีเนาะคุยมันง่ายเราเนี่ยทำงานรู้เนาะแต่ละอย่างเลยย้ำนั้นนะเนี่ยเนาะแต่รู้จะเดี๋ยวเนี่ยเชื่อบาลีพูดกันได้ก็มาลูกแต่มาพยานเราอะเซมิโรลีละแต่ที่ผมส่งมาละเนาะพยานนี่ก็ที่ผมส่งมาเลยละพยานนี่ก็ที่เนี่ยงาเมจางเงียบเนาะเมมีเนี่ยนั่นเรียกงาเมชี่เอางาเปียเมแม่เปียที่เมมาเมงงาส่งมาละกาลีเดียวเจราก็อาศัยพยานเมเนี่ยดีไตดูปิดาฤโหเยวะตาเกตุตบอดาวาไตดูปิดาฤโหเยวะตาเกตุตบอดาปิวาพยานเมเนี่ยดีดาเรกาကိုရင်ထဲမှာပေါက်ဖွားလာတဲ့တားတဲ့သမီးတွေကိုရှင်မြတ်လို့ဘယ်လိုပဲတိုင်းသူပြည်သားလူအများရဲ့အပေါ်မှာရင်ဝဲသားကဲ့သို့သဘောထားပြီးတော့ကရုဏာတရားနဲ့အုပ်ချုပ်ပါတဲ့ဗာတရားနဲ့အုပ်ချုပ်ခိုင်းတာတော့ကရုဏာတရားနဲ့အုပ်ချုပ်ပါဒါရီနာမကသူ့ကိုမင်းကြီးတရားဆယ်ပါးနဲ့မချွေရင်းနေပါနဲ့ဗာတယ်တော့မင်းကြီးတရားဆယ်ပါးနဲ့မချွေရင်းပါနဲ့ဘုရင်မင်းမြတ်ကြီးမင်းကြီးတရားဆယ်ပါးကိုလည်းအမြဲတမ်းလက်တိုင်ပြုပါမင်းကြီးတရားစေပါကိုလည်းမချိုးရင်းပါလေနဲ့ဒါရီလာမကသေးဘူးပါလေတော့ကုသိုလ်တရားကိုမမေ့ပါနဲ့ပါလေတော့ကုသိုလ်တရားကိုမမေ့ပါနဲ့တဲ့အမြဲတမ်းပြုကုသိုလ်လုပ်ကြပါဘုဒ္ဓဃာရကမလေးဒီအလုံးစွာဒီဝါဒတွေဥစဉ်တဲ့ဒီတကားလေးပြောနေတယ်နော်ကျေးဇူးဆက်တဲ့အနေနဲ့တော်တော်ကောင်းပြီလူကြီးပဲလုံးလုံးမိသားပဲဖြစ်ဖြစ်ဘုရားသခင်ကိုရင်ဝဲသားလိုပဲအမြဲတမ်းဆောက်ရွားပြုစုပြောင်းတော့အရာအလုံးအများပေါ်မှာကရုဏာတရားတွေထားပါတော့ဒါရီလာမကဘူးကုသိုလ်တရားလေးတွေကိုမမေ့ပါနဲ့အမေးမပြတ်ကုသိုလ်လုပ်ပါငယ်လေးဒီပါပဲဒါလည်းတော့ငယ်လေးဒီပါပဲကြီးလေးဒီပါပဲလူလက်လေးဒီပါပဲလူကြီးကငယ်လူလက်ဘယ်လိုမှအားလုံးဒီပါနော်ငယ်တဲ့ကုသိုလ်တရားတွေမြင်နေလားပါရပါဘုရားဟိုဒီညာဒီတော်မောင်ရဲ့ပေတော်ကြီးဆုံးလို့ဆင်းရဲသွားတာဆင်းရဲမှာလူတွေတိုင်းပဲလူငယ်လူကြီးတို့အော်ကိုကိုယ်တိုင်ဆင်းရဲမရောက်လို့ဒီခုလိုရောက်တော့ဆင်းရဲပေါ်မှာအများကြီးပဲခွေကြီးကဘာပေတော်ကြီးရဲ့ဇာပနာကိုမိသေးလို့ပုံရောမယ်ဆိုတော့ဆရာကောင်းတို့ရေနာယီကိုကြီးရဲ့အသိကိုခေါ်တော့ပြတော့အချိန်ကတတ်တတ်ရတာစက်ပြေဆိုလည်းမအားဘူးတလားဒီမှာအော်မတော်ကမသိလို့တင်းနေတဲ့ပုံကိုယ်ရဲ့လေတပုံကြီးပဲနော်တရားဓမ္မတို့ဓာရီကိုမသိလို့ကိုဆွေမျိုးအတိုင်းဝိုင်းနေတင်းနေတာမမီတို့တာဝန်ကမဖြစ်တာတတ်မိလားမတ်မိပါဘူးလူကြီးတတ်မိလားမတ်မိပါဘူးဗျာတော်လေလူကြီးလူငယ်လူနဲ့အားလုံးကြိုက်အောင်ပြောတာဒီတရားလားနော်အဲ့မှာတော်ကောင်းတို့ရေအဲ့မှာလုံးမှတ်တမ်းစရာကောင်းလေကိုဆွေတရားကိုလည်းမမေ့ပါနဲ့ဒီလိုလေးပြောပြီးတော့ဘုရားလောင်းစင်မင်းကပြန်သွားတယ်သူ့အမေစီလေးရောက်တော့အမေကသတိမေသတိမေနေတော့သူ့အမေအပြေးလေးစီပြောတယ်အမေရေးသားလာပြီအပြေးလေးသာစီကြိုပါခုကဲဟုတ်လားဗျာနော်သားလာတော့အမေကအပြေးလေးစီကြိုမယ်အခုတော့မဟုတ်အမေအလားစီမကြိုဘူးအခုပြန်အလားဒီကြိုပါထွေးညိုရာအဲ့လိုဖြစ်နေဟာလားဒီကြိုပါထွေးညိုရာအဲ့လိုဖြစ်နေပြီနော်ခုကိုပြန်လာဒီကြိုပါထွေးညိုရာမလုပ်နဲ့နော်အမေတို့အဖေတို့ပြန်လာသားအလားကိုကြည့်ကြိုရဲစမ်းပါဒီလိုတော့တော့ကလာပါတော့နော်မိသားစုတို့အတွက်အပြင်ပန်းခံနေကြတရားမဟောတာကြားပြီးနိုင်ရှိပြီးတော့နော်ဒီကောင်းနေရာလဲစိတ်ဝင်စားတဲ့တရားသားတွေပေးတတ်တယ်လို့ဟောတာတယောက်နှစ်ယောက်တော့လေဘုတ်တင်ယုအပြူလိုရင်ကောင်းရိပ်ကောင်းရိပ်ပါတာဘောအနေနဲ့များတော့ကြည်နေတာဘုန်းကြီးကအလင်းမော်တာမိုက်တိုင်တာအကုန်လုံးကတောင်းဆောက်ပြီးမျိုးလုံးကကြည်နေတာနော်ပေါတင်ယူအပြုလို့ရင်ကောင်းပြီကောင်းပြီကောင်းနေတဲ့ပုံစံလေးရှိတယ်ဆိုတော့ဘာလို့ဘုန်းကြီးကမျက်လုံးကဆက်တယ်နားကလည်းပါတယ်နောက်ဆိုတော့ဘာလို့ကိုယ်မြင်ရတယ်နော်ကောင်းပြီနေတဲ့ပုံစံလေးကောင်းမြင့်ကြသေးတယ်ဟုတ်တရားကောင်းနေတာဒီမှာကောင်းကြီးဘောဒီမှာပြောနေပါကလေးတယောက်တရားနာပရိသတ်ကြားတယ်အမေကကလေးခေါ်လာတာခေါ်လာတော့ကလေးကတိုင်းတပြင်းပြင်းနဲ့ငိုရောငိုတော့ကြတော့သူအမေကဘုန်းကြီးတရားဟောကြတော့ကျတော့သူ့သားလေးကိုပေါင်ကိုဆွဲစိတ်စိတ်ရင်းနဲ့ကလေးကဘုန်းငူလိုက်ဆွဲစိတ်နဲ့ဘုန်းငူလိုက်တယ်ဘာပြောတော့ကျတော့ခဏလေးဟိုနော်နေ့အဖေကတရားဟောမပြီးဘူးကြာလာဘူးနော်ခဏလေးဟိုနေ့ဖေကပြင်ပေါ်ကမိုင်းမချသေးဘူးကြာလာဘူးဒုက္ခပဲ
พี่อภิเทศก่อนเนาะคุณเล่นมือมาไม่อยากด้วยอภิเทศก่อนคุณต้องยืดสูงยืดสูงแบบเนาะพอมีเดียวมาปีเดียวขนาดเดียวมาเดียวเนาะนี่อภิอาไม่อยากมาชาดูมาปีดูคุณต้องเปลี่ยนยืดเรื่อยๆเปลี่ยนดีนายมาจีบคุณนี่อภิอาพ่อเนี่ยนะลูกค้าเป็นพี่อภิเทศก่อนดูระดับอยู่ดูระดับมาอยู่เนาะพาดาวเนาะพี่มึงมาทายานะครับดีเนาะนี่พระนางนี้พี่ยังไม่กูมาชาดูสุขวันนี้นะเนาะคุณแล้วพี่เดียวเลยก็มาตัวเราเนี่ยการมาเลยไม่ชาเรามาว่าคุณนายเดียทุ่ยเชยจีนี่นะเนาะตัวเราเนี่ยการมาเลยเชยเนี่ยเราสิบเดียวมาตีอยู่เนาะข้อกองเนี่ยพี่แต่เด็กตัวเดียวที่มาดีโรลินะบ้าเราตัวเดียวเนี่ยใจไม่ต้องอย่างห้องมาเชื่อเราตัวเดียวอ่านอะไรเปลี่ยนตัวบ้าเราดีโรลินดูเช่าตัวเราตัวมาช่วยเราเนี่ยเราอ่านอะไรวิเนาะพี่แต่เดียร์เนี่ยมีอะไรเราเนี่ยห้องเจริญยี่โรเรียมาเปลี่ยนยี่โรเรียอาณาเลยเนาะอาณาโรเรียมาปีนายอุดรเพียรมาบ่เนาะเป็นท้าวอาณาดาเป็นมิตาจุรีกระดาษมาเรื่องมิตาจุรีคือมาเสียบีโรเรียเลยกูว่ามีแท้เปลี่ยนมีสิเลยอเมียยี่โรเรียเสียบีโรเรียชี้อะไรเนี่ยยี่รีนามาลีเนี่ยเท่าโซโซบีโรตัวอเมียตัดเชียร์ไรโดอเมียท่าบีโรเลยเนี่ยมาเมียอุดรตูด้าลาเลยกูมาตีหุ่นเลยตูด้าลาแบบนี้ฮะตาก็เลยมาลาบาอุสมาดีมือว่าเนี่ยยัวดีสุมือจริงเสียเนี่ยเนาะตาเราสาวนะตาก็เราเปิดทะเลมาลาลูเสียเนี่ยอะไรจ้าเนี่ยมือเมียอะไรยัวไรเนี่ยมือเมียมือโซมือเดียจริงเสียละเนาะเสมาเนี่ยเอ็มอเมย์มือวาราโมกุอเมย์ตาอเมย์ชิดได้เบียนลาราวาเนาะอเมย์ชิดได้ชิดได้เบียนลาราวาอเมย์มือวาราโมกุวาอูเอ็มเห็นซาดีเดียวตัวเมียวันนี้ได้อาเมียเอ็มอาพิโอระอเมเนตาชิดเวนพิโอสุยาเรอาเอ็มอาพิอันุไลเดมิงเลยอเมียสุดต้องมีการดูไลท่าแต่มีอุจุเดียมิเนจีเอ็ตชิวาลีเจมาวาลีเชนดาวาซีผู้ต้องอุปยานุปิโรลีพิโอระอเมียโนแต่มีอุจุเดียมิงเลยมีการยาทบทวนดูเลยตัวเราดูยีเอ็มอาพิโอตีเยจีอเมเนตาดูสุยจีลูน้องส่งมาเลยดีโลเนว่ามีโฮเจดีลงด้วยน้องส่งเนาะไอ้ดีพยาลองเซนลีเนาะอเมียวเซนลีเนาะอเมียยังดีเลยดีโลเนไอ้ดีเซนบีโรยาโอ้อเมียดีมาโรฮอดียังงามันดีโรบูอเมียไม่ชินยังงามันพิโอบูอเมียไม่ชินเลยยังดีเลยงามาลูกบอกมาเลยพ่อเขาขัดตามาบุรีอเมียชีก็เลยดีเนียลีจีอยู่เนาะอเมียโอ้ร้านีมาเชนดีอาจารย์บอกอเมียชีเนี่ยอเมียนี่ก็เลยดีเนียลีงาส่งควารองเนี่ยมันดีโรบูซาดิบิอเมียโอ้ยยูบูร้านโอ้เนาะอเมียโอ้ตระหี่ยาสิเดียมีฮามาโอ้เอรีเซนบิโรียาเลยนบีกูตัวเรทว่าตัวเรวิทยาบุญเนาะการบิดูตัวอาลูอาลูบีเซนบิโรีน่าสนเลยบิลูเซนบิโรีเลยตีตัวละบ่เนาะตามย้ายจีเซนแล้วย้ายจีโรียาเลยช่วงไรท่าตัวเราหมดเนาะกูนายเลยทูบีหมดเนาะจูบีหมดแต่ยังหมดตัวเราหมดยีเซนบิโรีถึงจะหัวมีบ้างจีนเซนท่าใจมีองค์ชงมีลงเด็กปุ๊กปุ๊กก็มีสุดเลยตัวเราลีบุพยานุไลด้าเด็ดตัวเราเห็นแน่ตัวตัวคู่มาลีอุเดติกบยาลีใจเด็ดติกบยาลีปีขนาดเด็ดเป็นยังสุเซบิโอลีเราดาวเป็นบิวาจิรุสเซจิรุดูตระการบามาเรียบิวาจิรุสฟูบิลาโรดาลีบิไลด้าโนเซบิโอลีอเมโรจิรุสตโลเวดูตาดมีดูมังมาลีตระการบามาเรียจิรุสจาวาบีบารีสิ่งเหล่านี้เจนุสบามาสิ่งเหล่านี้ตีตัวเรียกเป็นมีรูอมยาวีบาเจนุสบาลุยลบาฮิลุยเบราโนแต่ยังมีการมาดูที่เราพยายามลงมาตามยาเก่าในใจบีมาโอชงนี่แหละเป็นตัวยามีมีสิ่งเหล่านี้นั่นโดยมันนี่นี่ยามีมันนี่เอรีอันนู้นยามาโอ้ยนั่นโดยนี่นี่ยามีมันตัวตัวตัวลีจุกเอียมานี่นี่ยาตัวเวรเด็ดตัวเด็ดแต่พยายามมาตามยาเก่าในในสูอเมชิเลียละอเมชิเลียละช่วยอดีเซนเซองบออเมชิเลียละอเมเมชิเลียละอเมชิเลียละอเมเมชิเลียละอเมเมชิเลียละช่วยอดีเซนเซองบออเมชิเลียละอเมนาอัตวินสัมเบลัยอเมนาอัตวินสัมเบลัยนันโตจีอายุเอ๋ยนันโตจีอายุเอ๋ยอเมชิเลียบออเมสิเยนีสิองโดเมสิเยนีสิองโดเซมบลาเมโนโกเลเซมบลาเมโนโกเลเอโกกะลีอิเยนีเอโกกะลีเมเมลูไนบูเมเมลูไนเซนโยเกอเมเนเอเซนโยเ
นอามีนาอัตวิสัมปิเลนันโดยีอายุเออเมชิลีบอชิเมชิยินิลีอุนอาเซมปะลามวยนุกโตเลเตกุกะลีกาเอยิงเงยควยเมโลนายมุซวยนุกเอเมเนเอ็งเงยตัดเดลาเตยาตาอะมีเอ็งปะรมยาเมชิเซมเมสีเลมะเมยมีเมตตาตะโกเยจอกอยู่ด้วยมะตวาเตมัตตาเสียกะบยาลีดาจอกมะปุรวาลีมีภาตาลีชิเมซูยินดอဘာပိုက်ဆံဘာငွေကြီးဘာမှမရှိရင်ဒီပါအဲ့ဒီမိဘရှိတဲ့အိမ်လေးကအလွန်တရာမှအေးရိပ်ငြိမ်ပါတယ်အေးချမ်းပါတယ်အမေပဲရှိနေတဲ့အတွက်အမေသာမရှိတော့ဘူးဆိုရင်လေရွှေအတိရွှေတွေနဲ့ဆင်ထားတဲ့နန်းတော်ကြီးဖြစ်ပါလေအဲ့ဒီနန်းတော်ကြီးကသူ့အတွက်တော့ပါတယ်တော့အယုတ်အိမ်ကြီးလိုပါပဲတဲ့သူတော်ကောင်းတော့မှတ်သားကြရလေနော်ဒါကြောင့်မို့အမေနဲ့အဘေတို့ရှိမယ်ဆိုရင်သူတော်ကောင်းတော့အဲ့ဒီရှိတဲ့အိမ်လေးကတော့ငြိမ်တတ်တဲ့အလားတရားကြောင့်လေပရမယမရှိခြင်းနေစိတ်မရှိခြင်းနေစိတ်မရှိခြင်းလေဒီပါမမိမိမိပါအဖေရဲ့မိရဲ့မေတ္တာတရားကြောင့်ရိုး၍မသွားပါဘူးတဲ့မသားစရာကဗျာလေးပြောပြီးတော့ဘုရားကောင်းတို့တရားသိတော့မှဖြစ်တဲ့အတွက်စောစောတော့ကเนาะပေါက်ကတခြင်းဖွင့်လိုက်ရက်သွားလိုက်ဖွင့်လိုက်ရက်သွားလိုက်ဆိုတော့ဥစဉ်ရပဲနည်းနည်းလေးကျေစုဆက်เนาะတခြင်းလေးပြောပြီးတော့သိကြစုကြားမှုပါတယ်ဒီတခြင်းလေးเนาะကြောင်းတဲ့ကြောင်းတဲ့အစိုးရပေါ်ဘူးဓမ္မဂရိကနည်းနည်းလေးတော့ဟဲအောင်မယ်တော့ပါတယ်တော့မွေမွေမေကျေစုဇက်ဖူးခြင်းလေလေကြောင်းရမလားထွင်ရင်လားပါလားတော့မသိဘူးเนาะမွေမွေမေကျေစုဇက်ဖူးခြင်းလေလေဝေတမေဒီချာလို့ဝေးွာခဲ့ပြီတာချစ်တဲ့မွေမေမေတာတာချစ်တဲ့မွေမေမေကြောင်းရမလားကြောင်းလားအမှုဆိုရင်ကြိုက်ရဲ့ဗျအစိုးရတို့ပါလာတော့ကတော့ခနာအကာလမားတွေကတော့ကလည်းဦးမယ်နော်မွေမွေမင်းကျေးဇူးဇက်ဖူးခြင်းလေလေဝေးတည်းဒီချတော့ဝေးွာခဲ့ဝေးသာချစ်တဲ့မွေမင်းမေသာချစ်တဲ့မွေမင်းမေခေါ်ရောင်မျော်ရောင်နှင်းသာပြန်လန်းကမလို့ချူဒီမွန်းမြတ်ရေဝေးဘာကြတဲ့ရေပေါက်ကုန်ပြီငိုချင်တဲ့ရေပေါက်ကုန်ပြီနော်ဆက်ဟင်ရင်ဘုံဘုံကုန်ပြီမယ်နော်ခေါ်ရောင်မျော်ရောင်နှင်းသာပြန်လန်းကမလို့ချူဒီလွမ်းမြက်ရေဝေးဖေအောင်မြောင်မိနေကျေးဇူးကန်းနဲ့သာမရေမို့အမေတွေးနေမလားလေကြောက်တယ်နော်ဖေအောင်မြောင်မိနေကျေးဇူးကန်းနဲ့သာမရေမို့အမေတွေးနေမလားလေသာရရေသာတွေ့ရရမီးရှာလို့သာကလေးကြီးကပုံနေကြောက်တယ်နော်အခုတော့သာတွေ့ရရမီးမဟုတ်ဘူးကိုကူတွေတွေ့ရရမီးလို့စိတ်မချလို့မောင်မောင်တွေတွေ့ရရမီးလို့ဖုန်းနဲ့ဇာလေးတွေပို့ရတာကိုကူနေကောင်းလာမောင်မောင်နေကောင်းလာဒါမှမဟုတ်ဖြစ်နေနော်အမေစီတော့ဇာရေးမပို့ဘူးမမေနေကောင်းလာတော့မမေဘူးဖေဖေနေကောင်းလာမမေဘူးနော်သာတွေ့ရရမီးရှာလို့သာကလေးကြီးကပုံနေတနေ့တကြီးမှာလိမ္မာဇံမှာသာရေးလိမ္မာဇံမှာသာကြောက်ရတော့တနေ့တည်းကြီးမှာလိမ္မာဇံမှာတားရင်လိမ္မာဇံမှာသမီးနိုင်ငံရခြားတိုင်းတွေမှာနေတဲ့သားတွေသမီးတွေလိမ္မာဇံမှာအဖေတို့မိတို့အတွက်နော်အဲ့ကြောင့်မို့တနေ့တည်းကြီးမှာနေတဲ့သားသမီးတွေလိမ္မာပါမွေးမေကြီးဟုဆက်ဖူးအောင်ဆက်ကြပါလို့ပြောကြရင်လည်းဥဒေတရားဒီပါပဲအဆုံးတတ်ပါပြီအာလောဘရကရကမတွေဘိမေယယောဂဝေးကွာကျမ်းမာချမ်းသာတွေကြောင့်သုတောင်းမြတ်တာတွေပို့တာပြီးတရားသိကြပါသောအလုံးမြတ်တာပို့မယ်လိုက်စို့မုလေဝတ္တညီမြပါစေမုလေဝတ္တညီမြပါစေသေဘာပေါင်းများပါစေသေဘာပေါင်းများပါစေတိုင်းပြည်သားကြောင့်မင်းကောင်းပြည်စေတိုင်းပြည်သားကြောင့်မင်းကောင်းပြည်စေအယောင်လွယ်အောင်ပန်းပွင့်ပါစေအောင်ပါစေအောင်ပါစေအောင်ပါစေရှင်ကြည်အင်းမြစေရှင်ကြည်အင်းမြစေတို့ယခုတို့ယခုသောစုမြတ်တာဝေသောစ
อันนั้นแม่ประมาณเบอร์เดียวกันแต่มาปุ๊บจันทร์อันนั้นหมอบจบเลยก็บาลูกคนนี้ไม่จ้างแล้วบาดึงได้งานทั้งส่วนโอ้ยอย่างเงี้ยอันนั้นแม่ประมาณเบอร์เดียวกันแต่มาปุ๊บจันทร์อันนั้นหมอบจบเลยก็บาลูกคนนี้ไม่จ้างแล้วบาดึงได้งานทั้งส่วนโอ้ยอย่างเงี้ยอันนั้นแม่ประมาณเบอร์เดียวกันแต่มาปุ๊บจันทร์อันนั้นหมอบจบเลยก็บาลูกคนนี้ไม่จ้างแล้วบาดึงได้งานทั้งส่วนโอ้ยอย่างเงี้ยอันนั้นแม่ประมาณเบอร์เดียวกันแต่มาปุ๊บจันท
ตัวแม่เลี้ยงมาแล้วแม่หมดจ้ะมาเนี่ยแล้วพลากเว้ยเนาะพลาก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 เนาะตัวตุ้งตุ้งขี้อาลูกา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 ตุ้งก็เลยหมดไปบ้างที่ร้านมันสอนเล่นเพียร์ที่น้องหลงเพลินไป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 ไSaudara ini iron napa wano, iron napa wano kata balik tera sibila nape tapi lembu, iron napa kata balik ngah tangja si udin tuan mame, tuan tuan sih napa balai kata balik, tangja si pihak pihak meno, karena rohui, kalau nabi pihak dejaun saulan pihak teratin lodeu tuti me arapulu ya allono, tuan tuan sih napa kata balik, tangja si tuan me siaroli iron napa kata balik ngah tangja si pihak tuan me bos saudara tuan aแทบขี้ได้บ่เนาะแต่ว่าเรียนงาตองเจสีเนี่ยที่มาคนละร้อยทีละเช่นดีเลยเสียอีเลยแต่ว่าเรียนตองเจสีบ่เจเนี่ยปกูเลยนะแทบเนาะลายาบุญลุงมาข้างมือสวยเนาะพี่เอ็มมาเจ้ไปเนี่ยเตยอ่ะกระทองดีเนาะกระทองที่เด็ดที่ปีเนี่ยเนาะโชคยันตะขาลาตะขาวเวตะขาวเวพี่มาเจ้าเลยเนาะเจ้เลยเตยอ่ะเนี่ยเดียวยามาหุบเนาะเตยอ่ะกระทองดีคุยไปเมย์เนาะพี่จะมาละปูยเจ้เมย์เสร็จไปแล้วเนาะอารมณ์เลยอุเซปีอารมณ์ขนาดสองใบไปจ้ะเนาะอาจารย์ลุงจีเรียนเนเน่ดีโอนะครับควรมาดูมีสิเนี่ยขนาดเรียนเนเน่ดีดูสายเปลวช่วงเรียนนะครับควรดูจริงจ้ะเลยอารมณ์มาเล่าจ้าบาลเนาะแต่ถ้าการดูจริงเนี่ยดูไม่ยาวไปเพียงเลยขนาดนี้ก่อนเนาะดูประมาณเรียนอารมณ์ดีดูได้สิเลยใส่ไปเรียนเนาะอารมณ์มาเล่าจ้าเลยก่อนเนาะแต่อารมณ์ดีเนี่ยดูเนี่ยคุณดูว่าวันอารมณ์ดีก็เป็นจงจีวารุจีวาลามยาเป็นจงจีวารุจีวาลามยาแต่ตัวจีวารุจีวาลามยายี่เป็นจงจีวารุจีวาลามยานี่อารมณ์ตัวเราบางเลยธรรมะปุจจารุโรเจมยาเยียนการธรรมะตาลามิเกปังเกนีโนมิบาลีอุเมวิโตอุมาอุตตะมังเยชาโนมิดาสุเยธรรมะปุจจารุโร
มูรุพมวยอามวยมีบาจีรุสักเตียวยดูแลยาเรลุชีริจามาชันดาวาดีลุสุตองเมตตาภูมิทุกเมียคุณโตวาวาอยู่กันชาเมียวิจามาพิเตตัวตั้งแต่หลวงพ่อตุ๊กยาพิจารณาเจริญจิตเมียพิจารณาอุเซนาวโตจีเออุยาชินตองเวอาอุลาชินตตันเซนุเจ้าอย่าบอกว่าพระบ้านากาลิจัยเนี่ยมีบางส่วนยากาปองสุขามุด้วยพิโลกเป็นเนราพิเตด้วยอีกามุกุโสตาทุนุโมทนาโคสุนายะอินิยาอิธานาตุลายอปาอาลุโนตมาติวะนัมเนนกองเนอปองยากาเลอาลุโนนัมมินีลีวานิโรวะตมาติวะนัมเนนกองเนอปองยากาเลอุเลมยาเปจาเลอุเซนตอโตจีเออุยาชินตองเวอองอุลาชีตัวตั้งสี่ดวงโอเคเวมติหูมาจาวด้วยอติปิปิหูเจ้าจาปิหูอินิยาอิธานาดุลุปิหูทุเวมเนตายะแก่ปาริอาลุนโดยวาปิริมาสังจาจาริวาสังเนมยานิรวาอาลุนโดตัมมาติวะเนมยานะกองเนบ่อนี่เลตาดุลุมรณะโคสุเยอินิยาธานาดุลายอกจาบาอุเวมยาไปจาเรอุเสยตองโดจีอุยาชีโนตองมุยอองโดอุลาชีโนตตันสีโนเนตารุขอจาบาเกอาลองพิธเมียคุโดวาวาวเมียวิเมียเดชาเมียเดปัตตายอาลองไลสุอชิเมียพยาพยาตะวีโดพยาตะวีโดเจลิยะคุเจลิยะคุพยาเวโรกุพยาเวโรกุองสวาสีจิมบาพยาสงเจโตพยาสงเจโตพยาลูโรกุอาภาโตอินาโรกุอินาโรกุสัมปิญ
ญาบาสิกุนเดรีญาบาสิกุนเดรีနောက်ဆက်ခတ်တဲ့ယောဂခတ်တဲ့အလုံးကြီးကြီးရပါစေ။လောကီစီးပွားများအဆင်ပြေကြပါစေ။ပစ္စည်းဥစ္စာစိတ်ဆွေးမှုရတနာတွေပေါ်ပြွားကြပါစေ။အလုံးသက်ရှိကျမ်းမာစိတ်ချမ်းသာ၍လူရာဆန္ဒမှန်သမျှတွေပြေဝကြပါစေ။